ໂອ້ຍ ບັກບໍ່ນອນ. ແຕ່ໂດຍທາງອັນທຳມະລະເດີ ທຸກຄົນໃຫ້ຕັ້ງໃຈ ເຕັມໃຈ ແລ້ວກໍບໍລິສຸດໃຈ ບໍ່ວ່າຊິເປັນດ້ວຍການຟັງ ຟັງກໍໃຫ້ຕັ້ງໃຈຟັງ ຕັ້ງໃຈ ເຕັມໃຈ ບໍລິສຸດໃຈ ແລ້ວກໍນ້ອມເຂົ້າມາຫາເຈົ້າຂອງເອງເດ້ ບໍ່ໄດ້ໄປນ້ອມໃສ່ຜູ້ອື່ນເດ້. ແລ້ວກໍໃຫ້ຟັງດ້ວຍຄວາມເຄົາລົບອີກ ບໍ່ຊັ້ນມັນບໍ່ເຂົ້າໃຈ. ໃຫ້ພິຈາລະນາໂດຍແຍບຄາຍຂອງເຈົ້າຂອງເອງ ແຍບຄາຍກໍແຍບຄາຍໃນຊີວິດຂອງເຈົ້າຂອງເອງເດ້. ມັນຈັ່ງຊິເຂົ້າເຖິງໄດ້ ມັນຈັ່ງຊິເຂົ້າເຖິງ. ສວດມົນກໍຄືກັນບາດນີ້. ຢ່າລືມວ່າເຮົາສວດມົນບໍ່ແມ່ນເຮົາເຮັດອັນນີ້ ເຮົາເອົາຄຳສອນພະພຸດທະເຈົ້າ ມັນປຽບດຸດດັ່ງວ່າ ເຮົາຟັງທຳຈາກພະພຸດທະເຈົ້າພຸ້ນເດ້. ເຮົາກໍທ່ອງໃນໃຈຂອງເຮົາເອງ ເຮົາກໍຕ້ອງຄ່ອງປາກຂຶ້ນໃຈ ແລ້ວກໍແທງຕະຫຼອດດ້ວຍຄວາມເຫັນ ຄືຄວາມໝາຍນັ້ນແຫຼະ ເຂົ້າໃຈຄວາມໝາຍ ຕັ້ງໃຈ ເຕັມໃຈ ບໍລິສຸດໃຈອີກໃນການສວດມົນກໍໂດຍ ນັ້ນເປັນ ເຮົາກຳລັງທຳຄວາມເຂົ້າໃຈກັບຄຳສອນພະພຸດທະເຈົ້າເດ້. ປຽບສະເໝືອນວ່າໄດ້ຟັງຈາກພະໂອດພຸ້ນເດ້. ນັ້ນແຫຼະ ບໍ່ແມ່ນຂອງເລ່ນໆປານໃດ. ຈຶ່ງບອກວ່າໃຫ້ທຸກຄົນທຳຄວາມເຄົາລົບທຳມະເດີ. ຄືຄຳວ່າທຳມະແປວ່າຄວາມຈິງ ຄວາມຈິງອັນບໍລິສຸດ ອັນອອກຈາກພະໂອດປາກຂອງພະພຸດທະເຈົ້ານັ້ນເອງ. ຄວາມຈິງຂອງສິ່ງທັງປວງທີ່ເພິ່ນນຳມາສະແດງ ເປັນເລື່ອງຂອງເຮົາເອງເດ້. ເປັນເລື່ອງຂອງເຮົາເອງ ຊຶ່ງພວກເຮົາບໍ່ຮູ້ ຖ້າເຮົາບໍ່ທຳຄວາມເຂົ້າໃຈອີ່ຫຼີນັ້ນນະ ບໍ່ຕັ້ງໃຈເຕັມໃຈ ແລ້ວກໍບໍ່ນ້ອມທີ່ຊິເຄົາລົບຈິງໆ ບໍ່ໄດ້. ຄືເຮົາເຫັນໂດຍທົ່ວໄປນັ້ນແຫຼະ ວ່າແຕ່ໄປວັດໄປຕັ້ງປິ່ນໂຕລົງ ເສງກັນຍົງຍາງຍົງຍາງໂລດ ເວົ້າເສງກັນ ເວົ້າພື້ນກັນ ເວົ້າພື້ນລູກເຕົ້າເຫຼົ່າຫຼານ ຜູ້ນັ້ນຜູ້ນີ້ ແລ້ວກໍຍົກເອົາດີໃສ່ລູກຫຼານເຈົ້າຂອງ. ຂະໜາດເລວ ສາລະເລວພຽງໃດກໍຊ່າງ ດີຄືເກົ່າ ທຳມະດາບໍ? ມັນໄປທຳຜິດມາປານໃດກໍຊ່າງ ກູໄປຫາໄຖ່ເອົາ ຈ້າງທະນາຍ ຈ້າງຕຳຫຼວດ ຈ້າງນັ້ນຈ້າງນີ້ເຂົ້າໄປ ເພື່ອຊິປົກປິດຄວາມເລວ. ມັນທຳມະດາເດ້ ມັນຫວງໆເດ້ແນວຈັ່ງຊັ້ນ. ແທນທີ່ມັນຊິຍອມຮັບແລ້ວສະຫຼະອອກ ອັນຄວາມບໍ່ດີນີ້ຫວງໄວ້ເນາະ. ເອົາເງິນຈ້າງໄວ້ ບໍ່ໃຫ້ຜູ້ອື່ນໄປປະກາດ ມັນທຳມະດາເດ້. ນັ້ນແຫຼະ ກໍປ່ອຍເຂົາໄປ. ອັນທີ່ເວົ້າອັນນີ້ກໍຄືວ່າ ເຮົາເຄີຍເປັນບໍ່? ຖ້າເຮົາເຄີຍເປັນ ຄິດຜິດຫຼາຍກູນີ້ ສະເພາະກູເນີນຊ້າລະ ກູບໍ່ຍອມຮັບຄວາມຈິງ. ທຳມະຈຶ່ງບອກວ່າເປັນຄວາມຈິງ ຄວາມຈິງຂອງສິ່ງທັງປວງໃນຕົວເຮົາເອງ ໂດຍນອກໆກໍຄວາມຈິງຂອງສິ່ງທັງປວງ ຂອງສັບພະສິ່ງທຸກຢ່າງ ມີຄວາມເກີດເປັນທຳມະດາ ເຄື່ອນໄຫວ ເຄື່ອນໄປສູ່ຄວາມແຕກດັບເປັນທຳມະດານີ້ນະ ເປັນອະນິດຈັງ ເປັນອະນັດຕາຄືເກົ່ານີ້ນະ. ຈັ່ງວ່າທຸກຄົນເຮັດອີ່ຫຍັງກໍແລ້ວແຕ່ ຕັ້ງໃຈເຕັມໃຈ ແລະ ບໍລິສຸດໃຈໃນການກະທຳ ຕັ້ງໃຈຟັງ ເຕັມໃຈໃນການນ້ອມຮັບ ບໍລິສຸດໃຈໃນການທີ່ວ່າຍອມຮັບຜິດດ້ວຍຄວາມບໍລິສຸດໃຈຕົວເອງ. ກູເຄີຍເຮັດມາແບບນີ້ຈິງໆເວີຍ. ຟັງໄປ ຟັງໄປ ເພິ່ນກໍຫາວິທີແກ້ໃຫ້ກໍ ເພິ່ນຫາວິທີແກ້ໃຫ້ ແຕ່ວ່າການແກ້ຕ້ອງແກ້ດ້ວຍຕົນຄືເກົ່າເດ້ ຈັ່ງຊັ້ນ. ຖ້າບໍ່ມີທຳມະຂອງພະພຸດທະເຈົ້າ ບໍ່ມີທາງທີ່ຈະອອກຈາກວົງວຽນແຫ່ງກົງກຳກົງກຽນ ວົງວຽນແຫ່ງວັດຕະສົງສານ ວົງວຽນແຫ່ງຄວາມຄິດນີ້ ໝູນວົນຢູ່ຈັ່ງຊີ້ແຫຼະ ກໍໄປໃສ ນັ້ນແຫຼະ. ຖ້າເຮົາຕັ້ງໃຈເຕັມໃຈບໍລິສຸດໃຈແລ້ວ ມັນກໍໄປຂອງມັນບາດນີ້. ບາດນີ້ບໍ່ວ່າເຮັດຫຍັງກໍແລ້ວແຕ່ເດ້ ບໍ່ວ່າ ຄືການເຮົາມາເຮັດ ມາປູກຕົ້ນໄມ້ໃນອັນເປັນສາທາລະນະກຸສົນນີ້ ສາທາລະນະກຸສົນ ອັນໃນພື້ນດິນ ໃນທໍລະນີສົງ ໃນສະຖານທີ່ອັນໃດທີ່ເປັນທີ່ຮອງຮັບພະສັດທຳ ເປັນທີ່ຕັ້ງໝັ້ນຂອງພະສັດທຳ ຈັ່ງຊີ້ ເຮົາມາປູກຕົ້ນໄມ້ກໍຂໍໃຫ້ຕັ້ງໃຈ ເຕັມໃຈ ບໍລິສຸດໃຈໃນການກະທຳ. ປັດກວາດລານວັດ ເຈດີ ສາລາ ການກວາດ ຕາດກວາດ ທຳຄວາມສະອາດກໍຄືກັນ ຕັ້ງໃຈ ເຕັມໃຈ ບໍລິສຸດໃຈ ບໍ່ໄດ້ໄປແລກຫຍັງຫັ້ນນະ ບໍລິສຸດໃຈແບບນີ້ກໍດີ ບໍ່ໄດ້ໄປແລກອີ່ຫຍັງ ເຮັດນີ້ເຮັດເພື່ອຊິເຫັນເຈົ້າຂອງເອງຫັ້ນແຫຼະ ທຸກຢ່າງ ທານ ກໍຄືກັນ ຕັ້ງໃຈເຕັມໃຈ ບໍລິສຸດໃຈ ທານກໍບໍ່ໄປຫວັງຜົນໃນທານ ຕັ້ງໃຈໄວ້ແລ້ວນີ້ ກູຊິທຳທານອັນນີ້ ເນຍ ກູຊິລະຄວາມຕະໜີ່ຂອງຕົນ ກູຊິບໍ່ຫວັງຜົນໃນທານ ບໍ່ມີຈິດຜູກທ່ອນໃນຜົນ ບໍ່ລຳພຶງລຳລີລຳໄລວ່າຊິໄດ້ນັ້ນຊິໄດ້ນີ້ບໍ່ນໍ ນີ້ເອງ ນີ້ບໍລິສຸດໃຈ ເຕັມໃຈທີ່ຊິໃຫ້ພ້ອມ ບໍລິສຸດໃຈຄືບໍ່ແລກຫຍັງ ບໍ່ປາດຖະໜາຢາກໄດ້ຫຍັງ ຍັງປາດຖະໜາຕັ້ງເອົາໄວ້ໂດຍອະທິຖານບາລະມີວ່າ ຂໍບຸນນີ້ທ່ານ ຂໍບຸນນີ້ຈົ່ງເປັນປັດໄຈໃຫ້ພະນິບພານໃນປັດຈຸບັນນະຊາດ ນີ້ ຖ້າບໍ່ເລີ່ມຕົ້ນຈາກປັດຈຸບັນມັນຊິໄປໃສ? ເພາະວ່າເຮົາເຄີຍໄດ້ຍິນໄດ້ຟັງມາ ມີແຕ່ວ່າອະນາຄົດຕະການໂນ້ນເທີນ ນີ້ມັນເຮົາມາຮອດແລ້ວເດ້ ອະນາຄົດກໍເລີຍ ອະດີດຊາດກໍວ່າຈັ່ງຊັ້ນ ຄົນເຮົາມັນສ້າງບຸນບາລະມີ ສ້າງນັ້ນມາຫຼາຍແລ້ວແຫຼະ ແຕ່ວ່າມັນບໍ່ຮູ້ວ່າຊິເອົາໄປຫຍັງ ມັນເອົາໄປເກີດໃໝ່ ກໍເລີຍວ່າ ໂອ້ໂຫ ບໍ່ໃຫ້ທຳເດີ ແຕ່ເອົາໄປເກີດໃໝ່ ຈັ່ງຊັ້ນລະ ນັ້ນແຫຼະ ຖ້າເຮົາຕັ້ງໃຈເຕັມໃຈ ບໍລິສຸດໃຈແລ້ວ ມັນກະເຂົ້າໃຈງ່າຍໆ ເລີຍບໍ່ເປັນຂອງຍາກດອກ ນັ້ນແຫຼະ ຫຼາຍໆຢ່າງທີ່ເຮົາເຮັດ ບໍ່ໄດ້ວ່າເຮັດກັບແຕ່ໝູ່ພິກສຸສົງໃນພຸດທະສາສະໜາເດ້ ເຮັດກັບຄົນຄືກັນ ເຕັມໃຈທີ່ຈະຊ່ວຍເຫຼືອ ເຕັມໃຈທີ່ຊິໃຫ້ເຂົາ ແມ່ນໃຫ້ທານຫຍັງກໍແລ້ວແຕ່ ດັ່ງອະດີດນິທານຂອງພຸດທະເຈົ້າເຮົາກໍມີ ທີ່ພະລາຊາກັ່ນແກ້ງ ພະລາຊາຢາກໄດ້ເມຍເຂົາ ຢາກໄດ້ເມຍຂອງອັນນັ້ນແຫຼະ ຫາວິທີກັ່ນແກ້ງ ໂອ້ ເມຍງາມ ເຮັດຈັ່ງໃດກູຊິໄດ້ນໍ ຈັກບໍ່ລະ ຫາວິທີຊິເອົາເດ້ ກໍເລີຍວ່າໃຫ້ໄປເອົາດິນສີອະລຸນກັບເຫງົ້າບົວ ຢູ່ໃນສະແຫ່ງໜຶ່ງໄກຄັກ ສ່ວນພະໂພທິສັດເພິ່ນຮູ້ຢູ່ດອກວ່າ ກູບອກແລ້ວຕົວະວ່າຢ່າເປີດໜ້າຕ່າງມາ ຈັກບໍ່ລະ ພະລາຊາຫັ້ນເປັນບ້າກາມຢູ່ແລ້ວ ພະລາຊາເຫັນເມຍເຂົາກໍມັກ ກໍສືບດູແລ້ວ ໂອ້ຍ ເມຍອຳມາດອັນນີ້ຕາຍແລ້ວ ກູເຮັດຈັ່ງໃດຊິໄດ້ເນາະ ເລີຍຫາວິທີຂ້າ ຂ້າແລ້ວຈັ່ງຊິໄປຍຶດເອົານະ ນັ້ນແຫຼະ ເພິ່ນວ່າໃຫ້ເຈົ້າກັບມາກ່ອນ 4 ໂມງ ສົມມຸດເອົາ ແຕ່ກີ້ມັນບໍ່ມີໂມງດອກ ແຕ່ກີ້ມັນບໍ່ມີໂມງ ບໍ່ມີເວລາ ມີແຕ່ວ່າໃຫ້ກັບມາກ່ອນຕາເວັນຄ້ອຍຫົວ ເຖິງເງົາເທົ່ານັ້ນຄືບ ຕົວນີ້ສອກເດ້ ຈັ່ງຊັ້ນ ເພິ່ນກໍໄປແລ້ວ ບອກເມຍກໍຫຸງເຂົ້າຫຸງນ້ຳໃຫ້ ມັນບໍ່ທັນໄດ້ສຸກດອກ ມັນກໍມາເຮີມໆນີ້ແຫຼະ ກໍເລີຍກອກນ້ຳຮ້ອນເທລົງໄປ ແລ້ວຟ້າວອັດບັ້ງ ບັ້ງເຂົ້າຫຼາມ ລີບໄປນະ ຕຽມໄວ້ໃຫ້ເຈົ້າຂອງໄວ້ຊິກິນກາງທາງນັ້ນແຫຼະ ພໍດີມີຄົນເດີນທາງໄກສວນມາ ກໍເລີຍເອົາເຂົ້າເຈົ້າຂອງແບ່ງເຄິ່ງໜຶ່ງ ແບ່ງເຄິ່ງໜຶ່ງໃຫ້ກັບຄົນເດີນທາງໄກນະ ແລ້ວກໍອຸທິດບຸນເດ້ ນີ້ຢ່າລືມ ເຂົາບໍ່ໄດ້ແລກຂອງເດ້ ຂໍຜົນທານບຸນກຸສົນກຳດີນີ້ ຈົ່ງເຖິງແດ່ພູມເທວະດາ ລຸກຂະເທວະດາ ຕະຫຼອດທັງໝູ່ເຫຼົ່າພະຍານາກທັງຫຼາຍ ທີ່ອາໄສຢູ່ໃນສະຖານທີ່ແຫ່ງນີ້ ແລະ ທີ່ອື່ນໆດ້ວຍ ແລ້ວກໍໄປ ບໍ່ໄດ້ຂໍວ່າເພື່ອໃຫ້ຜູ້ຂ້າສຳເລັດໃນການໄປທຳເອົານີ້ ໄປເອົາງ່ວນ ໄປເອົາອັນເຫງົ້າບົວ ໄປເອົາດິນແດງເດ້ ບໍ່ໄດ້ວ່າຈັ່ງຊີ້ເດ້ ມີແຕ່ວ່າຈັ່ງຊີ້ແຫຼະ ຂໍຜົນທານບຸນກຸສົນກຳດີນີ້ຈົ່ງເຖິງແດ່ ເນຍ ລຸກຂະເທວະດາ ພູມເທວະດານີ້ ແລ້ວກໍເດີນທາງໄປຕໍ່ນີ້ ຫຼັງຈາກໄປຮອດພຸ້ນແລ້ວກໍກິນເຂົ້າ ໄປຢືນນຶກວ່າ ກູຊິໄປເອົາໄດ້ຈັ່ງໃດ ເຫງົ້າບົວທາງໃຕ້ ແລ້ວກໍຮູ້ຢູ່ວ່າໃນສະນ້ຳມັນມີຈໍລະເຂ້ ມີຈໍລະເຂ້ ມີງູໃຫຍ່ຢູ່ໃນຫັ້ນພ້ອມ ຈັ່ງໃດນໍ ຊິລົງໄປເອົາໄດ້ນໍ ກໍເລີຍລ້າງໜ້າລ້າງຕາ ບ້ວນປາກ ສີແຂ້ວອອກ ພໍດີອັນບ້ວນປາກສີແຂ້ວອອກຫັ້ນນະ ບ້ວນໆໆ ຈວກລົງນ້ຳ ປາຊິວນ້ອຍມາສິວກິນຂີ້ແຂ້ວ ຮູ້ຈັກບໍ່ລະ? ມາສິວກິນ ສິວກິນ ກໍເລີຍທານ ເບິ່ງດູ ເອົາຂອງທີ່ເປັນເສດໃນປາກທານ ກໍຍັງເປັນບຸນໄດ້ ເຫັນບໍ່ນີ້? ເລີຍວ່າ ຂໍຜົນທານບຸນກຸສົນກຳດີຂອງຂ້າພະເຈົ້າທີ່ທຳມາແລ້ວໃນອະດີດຈົນເຖິງປັດຈຸບັນນີ້ ຈົ່ງເຖິງແດ່ພູມເທວະດາ ລຸກຂະເທວະດາທີ່ອາໄສຢູ່ ນະ ສະຖານທີ່ແຫ່ງນີ້ ນັ້ນ ແລະ ຂ້າພະເຈົ້າຂໍບຸນນີ້ຈົ່ງເຖິງແດ່ໝູ່ເຫຼົ່າພະຍານາກທັງຫຼາຍ ຜີເສື້ອສະໝຸດທັງຫຼາຍ ກໍວ່າໄປຫັ້ນແຫຼະ. ພະຍານາກຕົນໜຶ່ງມັນມີລິດ ມັນແປງມາເປັນຄົນ ເມື່ອກີ້ທ່ານວ່າອະໄລ? ຖາມ ຂໍບຸນນີ້ຈົ່ງເຖິງແດ່ລຸກຂະເທວະດາ ພູມເທວະດາ ຕະຫຼອດທັງໝູ່ເຫຼົ່າພະຍານາກ ແລະ ຕະຫຼອດທັງຜີເສື້ອນ້ຳທີ່ອາໄສຢູ່ ນະ ສະຖານທີ່ແຫ່ງນີ້. ຖາມຄັ້ງທີສອງກໍວ່າຄືເກົ່າ ນັ້ນແຫຼະ ໂຕນີ້ເປັນພະຍານາກ ແລ້ວໄປເອົາເຫງົ້າບົວກັບດິນແດງມາໃຫ້ ດິນສີອະລຸນ ດິນແດງນັ້ນແຫຼະ ຮູ້ຈັກອະລຸນຢູ່ບໍ່? ສີຂີ້ຟ້າ ເວລາ ເວລາຕາເວັນມັນຂຶ້ນ ຈັກບໍ່ ມັນອອກເປັນສີແດງໆຈັກໜ່ອຍ ເພິ່ນເອີ້ນສີອະລຸນ. ໄດ້ແລ້ວກໍຟ້າວເມືອ ເຫັນບໍ່ລະ? ຟ້າວເມືອ ທີ່ຈິງມັນທັນຢູ່ເວລານັ້ນນະ ແຕ່ວ່າພໍຕັ້ງແຕ່ບໍ່ທັນໄດ້ເຖິງບ່າຍ 4 ດອກ ເພິ່ນນີ້ບ່າຍ 2 ກວ່າໆ ຊິຫາ 3 ນີ້ກໍປິດປະຕູເລີຍ ຄືຈະຂ້າເຂົາ ຈັກບໍ່ລະ? ເຂົາກໍມາຢືນລໍຢູ່ໃນອັນນັ້ນແຫຼະ ໜ້າປະຕູນະ ເຖິງເວລາແລ້ວ ແຕ່ວ່າເຂົ້າປະຕູບໍ່ໄດ້ ເພາະວ່າເປັນກົນໂກງຂອງພະລາຊາ. ແຕ່ວ່າເຂົາມີສັດຈະເດ້. ສັດຈະ ຮູ້ຈັກບໍ່ລະ? ຕັ້ງສັດຈະຂຶ້ນມາໃຫ້ຕົວເອງນີ້ແຫຼະ. ຂຶ້ນວ່າໄດ້ກະທຳຕາມຄຳສັ່ງຂອງພະລາຊາໄດ້ເບິດແບບທຸກຢ່າງແລ້ວນະ. ສັດຈະຕົວນີ້ລະປ້ອງກັນເອງ. ພໍດີພະລາຊານັ້ນໄປເຂົ້າເຝົ້າພະພຸດທະເຈົ້າ ພະພຸດທະເຈົ້າເລີຍສະແດງເລື່ອງອັນນີ້ລະໃຫ້ຟັງ ເລື່ອງວ່າໂທດ. ຊິເວົ້າງ່າຍໆ ຄືພາສາເຮົາ ຄົນເຮົາບຳເພັນບາລະມີມາຕັ້ງຫຼາຍ ຍົດຖາບັນດາສັກບໍລິວານ ຊິມາແລກກັບການຊິໄປແຍ່ງເອົາເມຍຜູ້ອື່ນ ເພື່ອຊິໄປລົງນະລົກນະ ເລີຍຖອນອອກ ຮູ້ຈັກບໍ່ລະ? ຖອນຄວາມຢາກໄດ້. ເພິ່ນກໍສະແດງກ່ຽວກັບຄວາມທຸກ ຄວາມເຈັບປວດປ່ວຍໃນໂລກນະລົກໃຫ້ຟັງ. ເພິ່ນກໍຟັງໄປ ຟັງໄປ ນ້ອມໄປ ເພິ່ນກໍບໍ່ເອົາດອກກູນະ ເລີຍໄປເປີດປະຕູເອົາເພິ່ນນັ້ນເຂົ້າມາຊະ. ນັ້ນລະ ມັນກໍມີມາຢູ່ຈັ່ງຊັ້ນນະ ໃນເລື່ອງ ຈັ່ງວ່າຕັ້ງໃຈ ເຕັມໃຈ ບໍລິສຸດໃຈ ແມ່ນໃຫ້ທານໃນກ່ຽວກັບຄົນກະຊ່າງ ມັນຄວາມບໍລິສຸດໃຈ ຄວາມທີ່ບອກວ່າບຸນນະເກີດຈາກຜູ້ໃຫ້ ບໍ່ໄດ້ເກີດຈາກຜູ້ຮັບເດີນະ. ເຮົາຕັ້ງໃຈທີ່ຊິໃຫ້ນະ ບໍລິສຸດໃຈທີ່ຊິໃຫ້ ແລ້ວເຮົາກໍບໍລິສຸດໃຈທີ່ຊິອຸທິດຜົນບຸນ ແຕ່ວ່າບໍ່ໄດ້ແລກເດ້ ບໍ່ໄດ້ແລກຈຸດໝາຍ ບໍ່ໄດ້ຫວັງຜົນໃນທານ ບໍ່ມີຈິດຜູກພັນໃນທານ ບໍ່ຫວັງວ່າຊິໄດ້ຜົນນັ້ນຜົນນີ້ ວ່າໄປ ມັນເປັນຂອງມັນເອງນະ. ຈຶ່ງບອກວ່າແຕ່ລະຄົນນັ້ນນະ ເວລາທານກໍຂໍໃຫ້ທານໃນການດັບທຸກຊະ ຢ່າທານເພີ່ມໂດຍການຂໍເຖາະ ນັ້ນ ຈັ່ງຊັ້ນ. ວ່າພວກເຮົາບັດນີ້ ພວກເຮົາມາເຖິງຈຸດນີ້ພໍແຮງແລ້ວແໝ ຄືບໍ່ຕັ້ງໃຈເຮັດຫຍັງອີ່ຫຍັງກໍດີ ຕັ້ງໃຈນ້ອມຈິດຟັງ. ຮູ້ຈັກບໍ່ ຄຳວ່າໂສຕາແປວ່າຫຍັງ? ບຸກຄົນຜູ້ເຖິງທຳ ຫຼື ຮູ້ທຳ ໄດ້ດວງຕາເຫັນທຳເພາະການຟັງເດ້ ໂສຕາປັດຕິຍັງຄະ ຫຼື ໂສດາປັດຕິຜົນ. ໂສຕາ ໂສດ ແປວ່າຫູ. ນີ້ມັນກໍເອີ້ນວ່າຮູ້ແລ້ວລະນີ້ ຮູ້ຈັກບໍ່ລະ? ຮູ້ແລ້ວ ແຕ່ວ່າຍັງລະບໍ່ໄດ້ນັ້ນນະ ເພາະວ່າມັນຢາກລະຊື່ໆ ແຕ່ແຄ່ວ່າບໍ່ຢາກລະ ມັນກໍລະຂອງມັນໄປແຮງເດ້ ຮູ້ຈັກບໍ່ລະ? ພຽງແຕ່ວ່າເຮົາຫວັງຜົນສູງ ເຮົາຫວັງອະລະຫັນໃນປັດຈຸບັນນະຊາດ ແມ້ວ່າໄດ້ປັດຈຸບັນນະຊາດ ກໍໄດ້ປັດຈຸບັນນະໃຈຂາດນັ້ນແຫຼະ. ເຫັນບໍ່ ໄດ້ໃຈຂາດກໍໄດ້ອະນາຄາມີ ຈັກບໍ່ລະ? ແມ່ນບໍ່ໄດ້ອະນາຄາມີກໍຕົກຄ້າງຢູ່ຕາມໝູ່ພົມຕ່າງໆ ຫຼືເທວະດາຊັ້ນຕ່າງໆ ມັນຍັງມີຫຍັງ ມີການຮອງຮັບໂສດາປັດຕິຜົນຮອງຮັບໄວ້ແລ້ວ ເປັນເບື້ອງຕົ້ນ ຈັກບໍ່ລະ? ແຕ່ຄືວ່ານັ້ນລະ ບອກວ່າໃຫ້ຫວັງສູງເດີ ຖ້າຕົກແລ້ວມັນຕົກສູງເອງ ຄ້າງສູງ ເຂົ້າໃຈບໍ່ລະນີ້? ຫວັງໄວ້ໝ່ອງໃດ? ຫວັງນິບພານຊາດນີ້ ເປັນອະທິຖານ ບໍ່ແມ່ນຂໍ ແຕ່ວ່າຕັ້ງໃຈມຸ່ງໝັ້ນສູ່ຈຸດໝາຍທີ່ປາດຖະໜາ ຄືຄຳວ່າອະທິຖານບາລະມີນັ້ນນະ ນັ້ນແຫຼະ ແລ້ວກໍຖິ້ມມັນໄປ ເຂົ້າໃຈບໍ່ລະ? ເຮົາຕັ້ງໄວ້ແລ້ວ ເຮົາກໍລືມມັນ ລືມຄວາມຕັ້ງໄວ້ ແຕ່ວ່າທຸກຄົນມັນບໍ່ຄ່ອຍລືມປານໃດນະ ມັນກໍເລີຍເປັນຄືໆໜັກໆ ອັນໃດອັນໜຶ່ງໃນໃຈນັ້ນແຫຼະ. ແລ້ວຈັ່ງວ່າແຕ່ລະຄົນ ແຕ່ລະຄົນ ວິທີທີ່ແນະນຳໃຫ້ຢູ່ດຽວນີ້ ການຊົງຊານ ການຈະເລີນຊານ ຖ້າຊິປຽບທຽບຄວາມສະຫງົບນັ້ນນະ ໃນສະໄໝ ບໍ່ເອົາສະໄໝນັ້ນກໍໄດ້ດອກ ເອົາສະໄໝນີ້ແຫຼະ ຫຼາຍໆຄົນຕ້ອງການຄວາມສະຫງົບໂດຍການບໍ່ຮັບຮູ້ອີ່ຫຍັງ ຕ້ອງການຄວາມສະຫງົບແບບບໍ່ຢາກຮູ້ຍິນຫຍັງ ບໍ່ຢາກເຫັນຫຍັງ ບໍ່ຢາກຮູ້ຍິນຫຍັງ ຢາກແບບປຶບ ໂຕຫາຍໄປເລີຍ ຈັ່ງຊີ້ແໝ. ຄວາມສະຫງົບແບບນີ້ເປັນຄວາມສະຫງົບອັນເປັນຕົວຕົນຢູ່ເດ້ນີ້ ຍັງບໍ່ທັນໄດ້ຂາດຈາກອັດຕາຕົວຕົນ ເປັນຄວາມສະຫງົບທີ່ປົນເປື້ອນໄປດ້ວຍຄວາມຢາກ ຄືຢາກຫຍັງ ຢາກບໍ່ຮັບຮູ້ຫຍັງ ຄືຢາກປຶບໄປເລີຍ ບໍ່ເຫັນໃຜ ບໍ່ຮູ້ຍິນໃຜ ບໍ່ຄຸຍກັບໃຜ ສຽງນັ້ນສຽງນີ້ກໍບໍ່ຍິນ ບໍ່ຢາກຮັບຮູ້. ຄວາມສະຫງົບອັນນີ້ເພິ່ນກໍເລີຍປຽບທຽບ ຄືພະພຸດທະໂຄສາຈານເພິ່ນປຽບທຽບໄວ້ ປຽບດັ່ງວ່າສິລາທັບຫຍ້າ ເອົາແຜ່ນກ້ອນຫີນໄປທັບຫຍ້າໄວ້ ເວລາມັນອອກມາເດ້ ບາດນີ້ ຫຍ້າມັນກໍເກີດຄືເກົ່າ ເພາະວ່າມັນຍົກກ້ອນຫີນໜີໄປທາງໃໝ່ແລ້ວ. ເອີ້ນວ່າຄວາມສະຫງົບມີລັກສະນະສອງແບບ ສະຫງົບດ້ວຍປັນຍາກັບສະຫງົບດ້ວຍການບໍ່ຮັບຮູ້ ຮູ້ຈັກບໍ່ລະ? ກໍຄືທີ່ວ່າ ເຂົາເຈົ້າວ່າ ພວກນີ້ບັນລຸທຳບໍ່ໄດ້ ເພິ່ນຊິໄປເປັນພົມລູກຟັກລູກເຟັກອີ່ຫຍັງ ມັນເປັນຈັ່ງໃດລູກຟັກ ມັນເຄີຍເຫັນບໍ່ດຽວນີ້? ແຄ່ວ່າມັນຂາດການບໍລິຫານທາງປັນຍາຊື່ໆ ເວົ້າສືບຕໍ່ກັນມາໂດຍເຈົ້າຂອງກໍບໍ່ຮູ້ເດ້ນັ້ນ ວ່າເປັນພົມລູກຟັກ ກູເຫັນແທ້ໆ ກູຍັງບໍ່ວ່າຈັກເທື່ອ ແນວຈັ່ງຊັ້ນ ແມ່ນບໍ່ລະ? ສະໄໝນັ້ນຄຳສອນພະພຸດທະເຈົ້າບໍ່ທັນໄດ້ຖືກເປີດເຜີຍ ຄືຄວາມຈິງໂດຍທຳມະຊາດບໍ່ທັນຖືກເປີດເຜີຍ ພະພຸດທະເຈົ້າບໍ່ທັນໄດ້ນຳອອກມາສະແດງ ບໍ່ທັນໄດ້ມີພະພຸດທະເຈົ້າ ໄປຕົກຄ້າງຢູ່ໃນພົມ ພວກນັ້ນເຂົາຍິນດີສະເພາະຄວາມສະຫງົບແບບບໍ່ຮູ້ຫຍັງ ບໍ່ເຫັນຫຍັງ ບໍ່ຮັບຫຍັງ ມັນກໍເລີຍບໍ່ອາດສາມາດທີ່ຊິໄປສະແດງທຳໃຫ້ຟັງໄດ້ ເພາະວ່າອາຍຸມັນຍືນ ຈັກວ່າ ເຂົາບໍ່ເຫັນອະນິດຈັງ ເຂົາບໍ່ເຫັນທຸກ ເຂົາບໍ່ເຫັນອະນັດຕາ ອາຍຸມັນຍືນໄປເລື້ອຍ ຊິໄປສະແດງທຳວ່າອະນິດຈັງ ທຸກຂັງ ອະນັດຕານະ ອາຍຸມັນເປັນກັບໆ ມັນເປັນບໍ່ວ່າແຕ່ກັບ ບັດນີ້ມັນເປັນອະສົງໄຂພຸ້ນນະ ເຂົາຊິໄປຟັງເຂົ້າໃຈບໍ່? ອັນນັ້ນມັນເປັນຈັ່ງຊັ້ນ ຍິ່ງປະເພດອະຮູບປະພົມ ຫຼື ອະຮູບປະຊານທັງຫຼາຍນັ້ນນະ ເພິ່ນທັງບໍ່ໄປສະແດງທຳເລີຍ ອາຍຸມັນເປັນອະສົງໄຂ ອັນພວກນັ້ນ ຄິດເບິ່ງນະ ວ່າຫຍັງຄືຈັ່ງກາລະເທວິນດາບົດນີ້ ແມ່ນບໍ່ລະ? ພຸດທະເຈົ້າເກີດ 100 ຕົວຂ້າກໍຍັງບໍ່ທັນໄດ້ເບິດອາຍຸນັ້ນ ເກີດ 1000 ກໍຍັງບໍ່ທັນໄດ້ເບິດອາຍຸຂອງອັນອະຮູບປະພົມ ອະຮູບປະພົບນັ້ນຢູ່ຊ້ຳ ກໍເລີຍວ່າ ຊິບຫາຍແລ້ວ ເຮົາເສື່ອມແລ້ວ ເຮົາເສື່ອມແລ້ວຈາກຄຸນນະທຳອັນເພິ່ງຄວນຊິໄດ້ນະ ກໍບໍ່ໄດ້ຮູ້ເດ້ລະວ່າພະພຸດທະເຈົ້າຊິສະແດງທຳອັນໃດ ແຕ່ວ່າຮູ້ແຕ່ວ່າເຈົ້າຊາຍສິດທັດຖະທີ່ເກີດໃໝ່ນີ້ ຊິຕັດສະຮູ້ເປັນພະພຸດທະເຈົ້າ ແຕ່ວ່າບໍ່ຮູ້ວ່າຊິສະແດງວ່າຈັ່ງໃດ ທີ່ເພິ່ນໄປທຳນາຍອັນເຈົ້າຊາຍສິດທັດຖະອັນນະ ເກີດໄດ້ 5 ມື້ນີ້ແຫຼະ ໄປທຳນາຍ ຜູ້ນີ້ເປັນພຸດທະເຈົ້າແນ່ນອນ ນັ້ນ ເພິ່ນລະລຶກອະດີດຕະຊາດໄດ້ 40 ກັບ ຈັກວ່າລະ ອະນາຄົດອີກ 40 ເລີຍເປັນ 80 ອະນາຄົດ 80 ນີ້ລະລຶກໄປ ແຕ່ວ່າລະລຶກຂອງພະພຸດທະເຈົ້າຂອງເຮົາລະລຶກໄປນັ້ນ ຮູ້ແຕ່ວ່າຕັດສະຮູ້ແລ້ວ ວ່າຜູ້ນີ້ຊິບໍ່ເກີດອີກຕໍ່ໄປ ແຕ່ບໍ່ຮູ້ວ່າຊິສະແດງທຳຫຍັງ ເຫັນບໍ່? ນີ້ແຫຼະຈັ່ງຊີ້ ຊິສະແດງເລື່ອງອະນິດຈັງ ທຸກຂັງ ອະນັດຕາ ຫຼືຊິສະແດງຫຍັງບໍ່ຮູ້ ຮູ້ແຕ່ວ່າຈົບແຄ່ນີ້ ແລ້ວກໍເລີຍໄຫ້ ເລີຍມາລະລຶກໃສ່ເຈົ້າຂອງ ເຮົານີ້ເປັນຄົນເສື່ອມຈາກຄຸນນະທຳຄວາມດີແລ້ວນະ ຈັ່ງຊັ້ນ. ແລ້ວພຸດທະເຈົ້າເກີດ 1000 ລາວກໍທັນໄໝ ລາວຈະເຖິງໄໝ ທັນໄໝນີ້? ໂອ້ຍ ລາວຊິບຫາຍແລ້ວ ຂະໜາດພຸດທະເຈົ້າເກີດ 1000 ອົງແລ້ວນີ້ ເຮົາກໍຍັງບໍ່ທັນໄດ້ເບິດອາຍຸຂອງອະຮູບປະພົມນັ້ນແຫຼະ ເພິ່ນກໍເລີຍໄຫ້ ຈັ່ງວ່າຈັ່ງດຶງໄປເອົາຫຼານນັ້ນມາບວດຖ້າ ນາລະກະນັ້ນ ເອົາອັນຫຼານລູກນ້ອງສາວ ຂໍຫຼານໄດ້ບໍ່ນັ້ນນະ ຢາກໃຫ້ຫຼານເສື່ອມຈາກຄຸນນະທຳອັນເພິ່ງໄດ້ເລີຍ ໃຫ້ໄປບວດຖ້າພຸດທະເຈົ້າ ນັ້ນແຫຼະ ຈັ່ງບອກວ່າຄົນບວດຜູ້ແລກຈິງໆນັ້ນນະ ຄືພະນາລະກະ ບໍ່ແມ່ນພະອັນຍາໂກນທັນຍາປະປັດ ຢ່າງວ່າລະ ມັນຕ່າງວາລະກັນ ຜູ້ນີ້ບວດຕົງສະເພາະເຈົ້າຊາຍສິດທັດຖະ ເພາະວ່າຜູ້ລຸງນີ້ບອກວ່າຜູ້ນີ້ຊິຕັດສະຮູ້ເປັນພຸດທະເຈົ້າແນ່ນອນ ໃຫ້ຫຼານໄປຊື້ບາດດິນມາຈາກຕະຫຼາດຮ້ານຄ້າມາແລ້ວ ກໍເອົາຜ້າກາສາພັດກໍຫົ່ມໄປບວດຖ້າ ຫັນໜ້ານ້ອມຫົວລົງມາທາງກຸງກະບິລະພັດ ແລ້ວກໍໄປຢູ່ໃນປ່າເລີຍ. ແຕ່ນີ້ຄືບວດໂດຍພະພຸດທະເຈົ້າເກີດຂຶ້ນ ອັນພວກພະອັນຍາໂກນທັນຍາ ປະປະ ພັດທະຍະ ມະຫານາມະ ອັດສະຈິນະ ອັນນີ້ບວດຕອນເພິ່ນຕັດສະຮູ້ ມີພະພຸດກັບພະທຳເທົ່ານັ້ນ ພະສົງບໍ່ທັນເກີດ ເຂົ້າໃຈບໍ່? ຊຸດແລກ ຄຳບວດແຕ່ກີ້ມັນບໍ່ໄດ້ຍາກເດ້ ເຂົາເຈົ້າຈິງໃຈເດ້ ບໍລິສຸດໃຈຈິງໆເດ້ ຄຳບວດແຕ່ກີ້ ຂ້າພະເຈົ້າຂໍເຖິງພະຜູ້ມີພະພາກເຈົ້າວ່າເປັນທີ່ເພິ່ງອັນປະເສີດສູງສຸດ ທີ່ເພິ່ງອື່ນນອກນັ້ນໄມ່ມີ ຂ້າພະເຈົ້າຂໍເຖິງພະທຳຄຳສັ່ງສອນຂອງພະສາສະດານີ້ ເປັນທີ່ເພິ່ງອັນສູງສຸດ ນອກນັ້ນໄມ່ມີອີກ ເນີ້ຍ ແລ້ວກໍບວດ ນັ້ນຄືຊຸດແລກບວດ ຊຸດພະອັນຍາໂກນທັນຍະ ວັບປະ ພັດທິຍະ ມະຫານາມະ ພະອັດສະຈິ ຊຸດແລກບວດ ບວດສ່ຳນີ້ ຊຸດຕໍ່ໄປພຸ້ນ ຈັ່ງບວດອັນ ພຸດທັງ ທຳມັງ ສັງຄັງ ບາດນີ້ ຈັ່ງວ່າຂ້າພະເຈົ້າຂໍເຖິງພະພຸດທະເຈົ້າເປັນທີ່ເພິ່ງປະເສີດສູງສຸດ ຂໍເຖິງພະທຳເປັນທີ່ເພິ່ງປະເສີດສູງສຸດ ຂໍເຖິງພະສົງເປັນທີ່ເພິ່ງອັນປະເສີດສູງສຸດ ແຄ່ນີ້ລະຫົ່ມຜ້າໂລດ ເທົ່ານັ້ນ. ຜູ້ບວດທີ່ມີພຸດທັງ ທຳມັງ ສັງຄັງ ກໍຄື ພະຍາສະ ນັ້ນແຫຼະ ພະຍາສະໄດ້ບວດນັ້ນນະ. ຕໍ່ມາຈັ່ງເປັນລູກນ້ອງບໍລິວານຂອງພະຍາສະອີກ 60. ຕໍ່ຈາກນັ້ນມາຈັ່ງເປັນຕະກູນກັດສະປະໂຄດ ຮູ້ຈັກບໍ່ລະ? ອີຫຍັງເພິ່ນ ນາທີກັດສະປະ ຂະຍາກັດສະປະນັ້ນ ເຂົ້າໃຈບໍ່ລະ? ນັ້ນແຫຼະ ເວົ້າພຸດທະປະຫວັດແດ່ຈັກໜ່ອຍ. ແລ້ວທຳທີ່ເພິ່ນສະແດງບົດແລກເລີຍນັ້ນນະ ທຳມະຈັກກັບປະວັດຕະນະສູດ. ການສະແດງທຳມະຈັກກັບປະວັດຕະນະສູດອັນນັ້ນ ບັນລຸພະໂສດາບັນຜູ້ດຽວ ຄືພະອັນຍາໂກນທັນຍະ. ມື້ທີສອງຈັ່ງສະແດງອະນັດຕະລັກຂະນະສູດ ວ່າດ້ວຍຂອງແຕກດັບ ວ່າດ້ວຍຂອງບໍ່ມີຕົວຕົນ ຈຶ່ງບັນລຸອະລະຫັນເບິດ. ພະສູດທີສາມຈັ່ງສະແດງອະທິຕະປະລິຍາຍະສູດ ໃຫ້ໝູ່ພວກອັນຂະຍາກັດສະປະ ນາທີກັດສະປະພຸ້ນ ຈັ່ງບັນລຸເປັນພະອະລະຫັນມາເປັນພັນເລີຍບັດນີ້. ນັ້ນແຫຼະ ພວກບັນລຸແບບໂສຕາປັດຕິຍັງຄະ ບັນລຸເພາະການໄດ້ຍິນໄດ້ຟັງ ນ້ອມສູດ ບໍ່ຊັ້ນຊິບອກວ່າຕັ້ງໃຈເຕັມໃຈບໍລິສຸດໃຈເດີ. ຄົນທີ່ບໍ່ບໍລິສຸດໃຈ ຄົນທີ່ບໍ່ຕັ້ງໃຈ ມັນຊິເປັນແບບນີ້ ຄືເທດຢູ່ດຽວນີ້ ສະແດງທຳຢູ່ດຽວນີ້ ອົງນັ້ນຄືວ່າຈັ່ງຊັ້ນຊັ້ນ ອົງນີ້ຄືວ່າຈັ່ງຊັ້ນຊັ້ນ ອຸ້ຍ ບໍ່ແມ່ນດອກ ເຫັນບໍ່ລະ? ເພາະວ່າມັນມີຄຳຕອບຂອງເຈົ້າຂອງໄວ້ແລ້ວ. ຄືຄົນທີ່ມາຖາມທຳມະເຮົາບາງຄົນມີຄຳຕອບໄວ້ແລ້ວເດ້ ແມ່ນບໍ່ລະ? ເບິ່ງດູຊິຕອບຄືກູຍຶດໄວ້ບໍ່? ຊິຕົງກັບກູວ່າບໍ່? ເດ້ ອັນກູວ່ານັ້ນນະ ໄປຟັງອົງນັ້ນ ອົງນັ້ນ ອົງນັ້ນ ອ່ານມາໃນໜັງສືແລ້ວ ສະຫຼຸບຕາມຄວາມຄິດເຫັນຕົວເອງເປັນໃຫຍ່ ແຫຼະ ຈຶ່ງບອກວ່າ ເອົາ ຖ້າຈະຮູ້ຈັກແລ້ວມາຖາມເຮັດຫຍັງຫັ້ນນະ ເນາະ. ຈຶ່ງບອກວ່າເຮົາບໍ່ໄດ້ມີຄວາມຮູ້ເດີວ່າ ຜູ້ໃດມີຄວາມຮູ້ຢ່າມາ. ຈັ່ງວ່າໃຫ້ທຸກຢ່າງເຮົາຕັ້ງໃຈເຕັມໃຈບໍລິສຸດໃຈ ເນັ້ນຢ້ຳຢູ່ຕະຫຼອດວ່າໃຫ້ເຄົາລົບ ເຄົາລົບທຳກໍເຄົາລົບເຈົ້າຂອງເດ້. ມັນບໍ່ໄດ້ແກ່ຜູ້ເພິ່ນສະແດງເດ້. ພະພຸດທະເຈົ້າບໍ່ໄດ້ດີດອກ ຮູ້ຈັກບໍ່? ໂອ້ຍ ກູຢ້ານໄດ້ດີ ກູຕ້ອງເຮັດຈັ່ງຊີ້ ບໍ່ມີທາງ ເພິ່ນແລ້ວໄປແລ້ວ ຮູ້ຈັກບໍ່? ຜູ້ເພິ່ນສະແດງກໍຄືກັນ ບໍ່ໄດ້ດີດອກ. ເວົ້າໄປຈັ່ງຊັ້ນແຫຼະ ສ່ຳຕາຍ. ເວົ້າໄດ້ພໍສ່ຳນັ້ນແຫຼະ ຈັກຍາມໃດມັນຊິຕາຍ ຮູ້ຈັກບໍ່ລະ? ບໍ່ມີສິ່ງໃດມາບີບບັງຄັບໃຫ້ເຮົາ ວ່າອັນ ສັກວັນໜຶ່ງ ຄືເຂົາຂຽນເນາະ ຄວາມຕາຍຈະມາບີບບັງຄັບເຮົາໃຫ້ຕາຍຈາກສິ່ງທີ່ເຮົາຮັກ ວ່າຊັ້ນ. ກູຕາຍປະພັນພໍແຮງແລ້ວ ຮູ້ຈັກບໍ່ລະ? ບໍ່ຕ້ອງບັງຄັບກູດອກ ບັງຄັບເອົາເອງ ຮູ້ຈັກບໍ່ລະ? ນັ້ນແຫຼະ ວ່າທຸກຄົນຕັ້ງໃຈບັງຄັບຕົວເອງ ບໍ່ມີຜູ້ໃດມາຄວບຄຸມຄວາມຄິດເຮົາໄດ້ເດ້ ນອກຈາກໂຕເຮົາເອງ. ບໍ່ມີຜູ້ໃດມາຄຸມລົມຫາຍໃຈເຮົາໄດ້ ນອກຈາກໂຕເຮົາເອງ. ແມ່ນບໍ່ລະ? ບໍ່ມີຜູ້ໃດມາລະກິເລດໃຫ້ເຮົາໄດ້ເດ້ ນອກຈາກໂຕເຮົາເອງ. ເພິ່ນກໍໄດ້ແຕ່ແນະບອກວິທີການຊື່ໆເດ້. ຄືໝູ່ພິກສຸສົງຈັ່ງຊີ້ ເຮົາກໍໄດ້ແຕ່ວ່ານຳທາງໃຫ້ ນຳທາງໃຫ້ ບອກແນວທາງໃຫ້ ບອກກໍບອກແຕ່ປາກເປົ່າໆນີ້ເດ້. ສ່ວນເຈົ້າຊິຍ່າງຫຼືບໍ່ຍ່າງກໍເລື່ອງຂອງເຈົ້າເດ້. ແມ່ນບໍ່ລະ? ທຸກໆຄົນນັ້ນແຫຼະ ເຈົ້າເຮັດຕາມຫຼືບໍ່ເຮັດຕາມກໍເລື່ອງຂອງເຈົ້າເດ້. ຂ້ອຍໄດ້ແຕ່ເວົ້າຊື່ໆເດ້. ຜົນມັນຢູ່ທີ່ເຮົາກະທຳຕາມຕ່າງຫາກ. ເປັນຈັ່ງຊັ້ນ. ທຸກຄົນຕັ້ງໃຈຟັງເອົາ ຟັງແລ້ວກໍໄປເຮັດນຳຕົວະ. ວິທີການເຮົາຝຶກນີ້ ຈັ່ງວ່າມັນບໍ່ໄດ້ຍາກດອກ ເພາະວ່າເຮົາໃຊ້ວິທີການສະມະຖະ ແລະ ວິປັດສະນາຕີຄູ່ກັນພ້ອມກັນໄປເລີຍ ຄືການຊົງຊານຈະເລີນຊານ. ຊົງຊານຈະເລີນຊານ ອາໄສຫຍັງເປັນຊານ? ອາໄສຫຍັງເປັນເຄື່ອງເພັ່ງ? ອາໄສອານາປານະສະຕິ ຄືລົມຫາຍໃຈ ເພັ່ງຢູ່ໃນລົມຫາຍໃຈນີ້ແຫຼະ ຮູ້ລົມເຂົ້າ ຮູ້ລົມອອກ. ອາການປີຕິມັນເກີດ ນັ້ນແຫຼະ ເອົາຕົວນັ້ນເປັນວິຫາລະທຳ ເປັນເຄື່ອງຢູ່ເພື່ອຊິສັງເກດຄວາມຄິດເຈົ້າຂອງ. ເວລາມັນຊິຄິດໄປພຸ້ນ ອ້າວ ມຶງໄປລະນໍ ດຶງກັບຄືນມາ. ເຮັດໄປເຮັດມາ ຄວາມຄິດກໍຖືກຊ້າລົງ ຊ້າລົງ. ຊິທຽບຄວາມເລັວຂອງຄວາມຄິດ ຄົນເຮົາເວລາເຫັນກັນ ບໍ່ເຄີຍຮູ້ຈັກກັນກໍຊ່າງ ເຫັນປັບ ມັກປັບເລີຍກໍມີ ເຫັນປັບ ຊັງປັບເລີຍກໍມີ. ຄືຈັ່ງມັນເປັນສູດສຳເລັດໄວ້ແລ້ວ. ທີ່ຈິງນະ ຄວາມຄິດມັນເລັວເດ້ ມັນເລັວຈົນວ່າເຫັນປັບ ຊັງປັບ ຮັກປັບເລີຍ ນັ້ນແຫຼະ. ບາດນີ້ຖ້າເຮົາມາຝຶກອັນນີ້ແລ້ວ ເຮົາຊິຄ່ອຍໆ ຄວາມຄິດຊິຊ້າລົງດອກ. ຄວາມເລັວຂອງຄວາມຄິດນະ ຕາມທຳມະດາແລ້ວ ເພິ່ນວ່າອີ່ຫຍັງເລັວກວ່າໝູ່ໃນໂລກຕາທີ່ເຮົາເຫັນຢູ່ ຄືແສງແມ່ນບໍ່? ຂະໜາດວ່າແສງເລັວຂະໜາດນັ້ນ ແຕ່ວ່າການເຄື່ອນທີ່ຈຸຕິ ຈາກທີ່ໜຶ່ງໄປສູ່ອີກທີ່ໜຶ່ງຂອງໝູ່ເທວະດາເລັວກວ່ານັ້ນອີກ. ບາດນີ້ຄັນວ່າການຈຸຕິນັ້ນເລັວກວ່າແສງອີກ ຄວາມຄິດເຮົາກໍເລັວກວ່າອີກເດ້ບາດນີ້. ຄວາມຄິດເຮົານະເລັວກວ່າເທວະດາເຄື່ອນທີ່ອີກ ເຫັນບໍ່ລະ? ຂະໜາດນັ້ນແຫຼະ ຮຽກວ່າເຫັນປັບຊັງປັບ ເຫັນປັບຮັກປັບ. ຟັງສຽງກໍຄືກັນ ຟັງສຽງປັບ ພໍໃຈປັບໂລດກໍມີ ຄືເພງຫັ້ນນະ ປຽບທຽບເພງ. ກູຟັງບໍ່ຮູ້ເລື່ອງດອກເພງພາສານັ້ນ ແມ່ນບໍ່ລະ? ເປັນເພງຝຣັ່ງ ຫຼື ເພງຈີນກໍຊ່າງ ແຕ່ວ່າຟັງແລ້ວມ່ວນໂລດແໝ ມັກປັບໂລດກໍມີແໝ. ມັນຜ່ານຂະບວນການຄິດແລ້ວເດ້ນັ້ນນະ ແຕ່ມັນເລັວ ຈັ່ງຊັ້ນ. ຖ້າເພງບໍ່ມ່ວນເດ ອຸ້ຍ ຈັກເປີດຫຍັງດອກໂລດ ເຈົ້າຂອງບໍ່ມັກແຫຼະ ແມ່ນບໍ່ລະ? ເຈົ້າຂອງບໍ່ມັກ ຈັ່ງຊັ້ນ. ນັ້ນແຫຼະ ຈຶ່ງບອກວ່າເຫັນປັບ ຊັງປັບ ມັກປັບ ໄດ້ຍິນຄືກັນ ພໍໃຈປັບໂລດ ບໍ່ພໍໃຈປັບໂລດ. ຖ້າເຮົາ ບາດນີ້ເຮົາມາອາໄສການຊົງຊານ ຈະເລີນຊານໂຕນີ້ ເປັນເຄື່ອງຈັບຄວາມຄິດເຈົ້າຂອງ ຢາກບໍ່ນີ້ ຝຶກໄປເລື້ອຍໆ ຮູ້ລົມເຂົ້າ ຮູ້ລົມອອກໄປ ອາການປີຕິມັນເກີດ. ອາການທີ່ປີຕິມັນເກີດນີ້ ເຮົາເອົາໄວ້ລະຫວ່າງກາງໜ້າຜາກ ຮຽກວ່າອຸນາໂລມນີ້. ໂຕນີ້ຊິເປັນໂຕຮູ້ສຶກໂຕວ່າ ຕອນນີ້ເຮົາຍັງມີຄວາມຮູ້ສຶກໂຕຢູ່ໃນຕົວເອງຢູ່. ຄວາມຮູ້ສຶກໂຕນີ້ມັນເກີດຂຶ້ນໄດ້ ເພາະວ່າມັນບໍ່ຄິດ. ຄວາມຄິດມັນຢູ່ໃນລົມ ຈັກວ່າຢູ່ກັບລົມ ທຳຄວາມຮູ້ສຶກຢູ່ກັບລົມເຂົ້າ ຮູ້ສຶກຢູ່ກັບລົມອອກ ນີ້ອັນໜຶ່ງ. ບາດນີ້ເວທະນາໃນເວທະນາ ກໍເອົາອາການປີຕິນີ້ແຫຼະ ມາເປັນເວທະນາໃນເວທະນາ ມາເປັນເຄື່ອງຢູ່. ຢູ່ຫຍັງ? ຢູ່ຂອງຄວາມຮູ້ສຶກເຮົາ ບໍ່ໃຫ້ມີຄວາມຮູ້ສຶກໄປພໍໃຈ ແລະ ໄມ່ພໍໃຈກັບບຸກຄົນ ສັດ ສິ່ງຂອງ ກັບສຽງທີ່ໄດ້ຍິນ ກັບກິ່ນທີ່ໄດ້ດົມນະ ໃຫ້ມັນຢູ່ຈັ່ງຊີ້ ມັນກໍຄ່ອຍໆເຫັນຄວາມຄິດ. ຄຳວ່າຊ້າລົງ ຊ້າລົງແລ້ວ ນັ້ນແຫຼະຄືເຮົາກຳລັງຈັບເງື່ອນຈັບສົ້ນມັນໄດ້ແລ້ວ ແລ້ວເຮົາກໍຊິເຫັນ. ແລ້ວອີກຢ່າງໜຶ່ງ ປະກອບກັບການເຮົາໄດ້ຍິນໄດ້ຟັງ ເຮົາກໍນ້ອມລົງໄປຟັງ. ເພິ່ນບອກວ່າພົບມັນເກີດ ເພາະວ່າຄວາມຄິດເປັນທີ່ຕັ້ງ ມັນຄິດເຖິງໃຜ? ເອົາງ່າຍໆ ຄືເຮົາຄິດເຖິງບ້ານເນຍ ເມື່ອຄິດເຖິງບ້ານປຶບ ຈິດມີທີ່ຕັ້ງແລ້ວ ມັນໄປຕັ້ງຢູ່ໃສ? ມັນໄປຮອງຮັບຢູ່ໃສ? ມັນໄປຕົກໃສ? ຕົກທີ່ບ້ານ. ມະໂນ ບາດນີ້ ໝາຍເຖິງພາບຈຳ ພາບນຶກ ແລະ ປຸງແຕ່ງ ນຶກວ່າຊິສ້າງບ້ານແນວນັ້ນແນວນີ້ ຫຼື ຊິເສີມບ້ານແບບນັ້ນແບບນີ້ ອັນນັ້ນກໍບໍ່ທັນມີ ອັນນີ້ກໍຂາດ. ນັ້ນແຫຼະມະໂນ ຈິດມະໂນ. ວິນຍານຄືຄວາມຮູ້ສຶກໃນຄວາມພໍໃຈ ແລະ ໄມ່ພໍໃຈນີ້. ອາລົມຄວາມຮູ້ສຶກທີ່ບອກວ່າພໍໃຈ ແລະ ໄມ່ພໍໃຈ ນີ້ແຫຼະໂຕພົບມັນເປັນແບບນີ້. ຖ້າເຮົາຊິເວົ້າບາລີນັ້ນບໍ່ເຂົ້າໃຈດອກ. ບາລີນັ້ນນະ ແປວ່າຫຍັງ? ຕັນຫາຄືຄວາມຢາກ ແມ່ນບໍ່ລະ? ກໍເວົ້າໄປອີກ ຕັນຫາສາມ ກາມະຕັນຫາ ພະວະຕັນຫາ ວິພະວະຕັນຫາ ກໍໄດ້ແປພັນຕັນຫາອີກນັ້ນອີກ ແມ່ນບໍ່ລະ? ກາມະຕັນຫາ ມີຄວາມພໍໃຈໃນຮູບ ລົດ ກິ່ນ ສຽງ ສຳຜັດ ອາລົມ ຄວາມຮູ້ສຶກ. ພະວະຕັນຫາ ຖ້າມີຄວາມພໍໃຈນີ້ນຳໄປສູ່ພົບຕ່າງໆ ແມ່ນບໍ່ລະ? ວິພະວະຕັນຫາ ຄືຄວາມບໍ່ພໍໃຈນັ້ນເອງ. ນັ້ນ ໄປຫັ້ນເດ້ ບາດນີ້ ມັນໄດ້ແປຍາວ. ບາດນີ້ເມື່ອມີແບບນີ້ແລ້ວຫຍັງ? ອັນເກີດຈາກທິດຖຸປາທານ ສີລະພັດຕຸປາທານ ກາມຸປາທານ ອັດຕະວາທຸປາທານ. ເບິ່ງດູ ມັນສີ່ຄຳເດ້ນີ້ ມາແປບາດນີ້. ທິດຖຸປາທານ ຄືເອົາຄວາມເຫັນຂອງຕົວເອງເປັນໃຫຍ່. ສີລະພັດຕຸປາທານ ຈາກການໄດ້ຍິນໄດ້ຟັງ ໄດ້ຮູ້ໄດ້ເຫັນ ໄດ້ເຄີຍຈົດຈຳກະທຳມາ. ກາມຸປາທານ ເກີດຄວາມພໍໃຈຂຶ້ນມາ. ອັດຕະວາທຸປາທານ ສະແດງຄວາມຮູ້ສຶກທາງວາຈາວ່າພໍໃຈ ແລະ ໄມ່ພໍໃຈ ແນະ. ມັນໄປຈັ່ງຊີ້ເດ້ ມັນແປຍາກ ມັນຍາວ ແມ່ນບໍ່ລະ? ຖ້າເຮົາວ່າຈັ່ງຊີ້ມັນບໍ່ງ່າຍກວ່າບໍ່? ເຄີຍຊັງຄົນບໍ່? ເຄີຍ. ນັ້ນລະ ມຶງເກີດໃນນະລົກ ແນ່ ງ່າຍບໍ່ບາດນີ້? ເຄີຍມັກບໍ່? ເຄີຍ. ມຶງກໍໄປອະບາຍະພູມຄືເກົ່າຫັ້ນລະ. ຈັ່ງຊັ້ນແລ້ວ ເວລາເຮົາໄດ້ຖືກເລກມາ ດີໃຈບໍ່? ດີໃຈ. ຖ້າມຶງຕາຍຕອນນັ້ນໄປໃສ? ເປັນເປດ ແນ່ ງ່າຍບໍ່ຊັ້ນ ວ່າຈັ່ງຊີ້ ຊິບໍ່ງ່າຍກວ່າບໍ່? ແມ່ນບໍ່ຊັ້ນ? ຍົກຂຶ້ນມາຢູ່ດອກ ນິດໆໜ້ອຍໆຢູ່ດອກ ພາສາດັ້ງເດີມ ພາສາບາລີ ພາສາມະຄົດ ກໍຍົກຂຶ້ນມາຢູ່. ບໍ່ໄດ້ຖິ້ມເລີຍທີດຽວ. ນັ້ນເປັນພາສາພຸດທະເຈົ້າເວົ້າ. ແຕ່ວ່ານັ້ນເຮົາບໍ່ຮູ້ຈັກພາສາ ກໍໄດ້ແປອີກຢ່າງໜຶ່ງ ພໍແຮງຢູ່. ແຄ່ທຳຄວາມເຂົ້າໃຈໃນພາສາມັນກໍຍາກແລ້ວ. ບັດນີ້ທຳຄວາມເຂົ້າໃຈໃນຄວາມຮູ້ສຶກນີ້ມັນງ່າຍກວ່າເດ້ເນາະ. ມຶງຊັງບໍ່ອີ່ນັ້ນໂລດ ແໝ ມັນງ່າຍໆເດ້. ບັດນີ້ ກູຊັງມັນ ເປັນຫຍັງຄືຊັງມັນບັດນີ້? ອຸ້ຍ ມັນຍ່າງກະຂີ້ລ້າຍ ນັ້ນຄວາມເຫັນເຈົ້າຂອງເປັນໃຫຍ່ແລ້ວ ຍ່າງກະຂີ້ລ້າຍ. ເບິ່ງດູຫັ້ນ ຈັກມັນແຕ່ງຕົວແມ່ງແນວໃດແດ່ ນັ້ນເຫັນບໍ່? ຄວາມເຫັນເປັນໃຫຍ່ ຈາກຫຍັງ? ຈາກການໄດ້ຍິນ ໄດ້ຟັງ ໄດ້ຮູ້ ໄດ້ເຫັນແດ່ ໄດ້ຮູ້ໄດ້ເຫັນບໍ່ຊັ້ນ? ເກີດຄວາມພໍໃຈ ແລະ ໄມ່ພໍໃຈນັ້ນລະກາມຸປາທານ ສະແດງຄວາມຮູ້ສຶກອອກມາ ສະແດງຄວາມເປັນອັດຕາຕົວຕົນອອກມາ ກໍເລີຍອັດຕະວາທຸປາທານນັ້ນນະ. ຈັ່ງຊັ້ນແຫຼ້ວ ນີ້ສະຫຼຸບຍອດໃຫ້ຟັງໂລດ ວ່າຄົນບໍ່ປານໃດດອກເນາະ ເຫັນວ່າແທັກຊີ ຄືຖາມໝູ່ນີ້ແຫຼະ ຖ້າຖາມເວົ້າຫາ ຮູ້ຈັກພະອົງນັ້ນບໍ່? ງຽບກຶບ ເອີຍ ຈັກຊິເວົ້າກັບໃຜ ວ່າເດ້ຊັ້ນ ຊິຖາມຫາຜູ້ໃດກໍບໍ່ຈັກຫຍັງ. ຮູ້ຈັກຫຼວງພໍ່ອົງນັ້ນບໍ່? ຫຼວງພໍ່ອັນນີ້ເປັນອັນນັ້ນເປັນອັນນີ້. ເຮົາກໍລະວ່າເຂົ້າໃຈ ເຮົາເວົ້າໄປເລີຍແຕ່ເຮົາເນາະ ຂອງເຮົາຮູ້ແຕ່ເຮົາເວີຍ ເຂົາບໍ່ຮູ້ເລີຍ. ນັ້ນແຫຼະ ນັ້ນແຫຼະ ຈັ່ງວ່າຕັ້ງໃຈຟັງດີໆເອົາ ຖ້າຢາກເຂົ້າໃຈນະ. ທຸກຄົນບໍ່ມີພື້ນຖານອີ່ຫຍັງເລີຍເນາະ ບາດນີ້ບໍ່ມີກະຊ່າງ ບໍ່ຮູ້ຫຍັງກະຊ່າງ ແຕ່ວ່າຮູ້ສຶກໄດ້. ເອົາງ່າຍໆເດ້ບາດນີ້ ເຈົ້າຊິບໍ່ຮູ້ຈັກຊື່ພະພຸດທະເຈົ້າກໍຕາມ ແຕ່ວ່າເຈົ້າຮູ້ຈັກຄວາມຮູ້ສຶກຂອງເຈົ້າເອງວ່າ ກູສູນຜູ້ນີ້ ກູຊັງຜູ້ນີ້ ກູຮັກຜູ້ນີ້ ກູພໍໃຈກັບຜູ້ນີ້ ກູດີໃຈກັບຜູ້ນີ້ໄດ້. ຖ້າເຈົ້າແຄ່ລະງັບອາລົມສອງຢ່າງນີ້ໄດ້ ໂດຍບໍ່ມີອາລົມຫຍັງໄດ້ ກໍໄປໄດ້ຄືກັນ ກໍຈົບຢູ່ແຄ່ນີ້. ເຂົ້າໃຈບໍ່ລະບາດນີ້? ກໍເລີຍວ່າ ເວົ້າອັນນັ້ນອັນນີ້ໄປ ມັນກໍບໍ່ຮູ້ເລື່ອງຫຍັງດອກ. ເລີຍບອກວ່າຢູ່ໃນຮູດັງຊະ ຜູ້ໃດຢູ່ໃນຮູດັງໄດ້ ຕາຍໃນຮູດັງໄດ້ ມັນບໍ່ມາເກີດ. ເພາະວ່າຫຍັງ? ລົມຫາຍໃຈບໍ່ມີຮູບຮ່າງຕົວຕົນ. ບໍ່ໄດ້ໄປປຸງແຕ່ງອີ່ຫຍັງໄດ້ເດ້ກັບລົມຫາຍໃຈນີ້ ຮູ້ແຄ່ຄວາມຮູ້ສຶກວ່າລົມເຂົ້າລົມອອກ ຮູ້ຢູ່ແຄ່ນີ້ແຫຼະ. ຕາຍຢູ່ໃນລົມຫາຍໃຈ ມັນບໍ່ມາເກີດດອກ. ອັນນີ້ເຂົ້າໃຈບໍ່ບາດນີ້? ເນາະ ມັນບໍ່ມີຊື່ເດ້ລົມຫາຍໃຈ ມັນເປັນຄວາມຮູ້ສຶກເນາະ ມັນບໍ່ມີຮູບຮ່າງ ມັນບໍ່ມີຕົວຕົນເດ້ ມັນເປັນຮູບຮ່າງໜ້າຕາຈັ່ງໃດລົມຫາຍໃຈ? ນີ້ແຫຼະລົມເຮົາເຫັນຢູ່ດຽວນີ້ແໝ. ຖ້າວ່າເຫັນກໍວ່າບໍ່ໄດ້ ມັນບໍ່ມີຮູບຮ່າງ ຈັກຊິວາດວ່າຈັ່ງໃດເນາະ. ຈັ່ງຊັ້ນແຫຼະ ກໍເລີຍວ່າ ເຄີຍສູນບໍ່? ແນ່ ເຄີຍ. ເຄີຍດີໃຈບໍ່? ກໍເຄີຍແນ່. ເຂົ້າໃຈງ່າຍໆ ແລະ ທຸກຄົນບໍ່ຈຳເປັນຕ້ອງຮູ້ຫຍັງມາກດອກບາດນີ້ ເພາະວ່າຖາມຜູ້ໃດກໍ ຂະໜາດເຂົ້າວັດເຂົ້າວາມາດົນໆ ກໍຖາມວ່າ ອັນນັ້ນຮູ້ຈັກບໍ່ ອັນນີ້ຈັກບໍ່ ຊຶງລຶງ. ໂອ້ຍເນາະ ກູເວົ້າກັບງົວກັບຄວາຍ ມັນຍັງຊິຮູ້ພາສາກວ່າອີກເນາະ ແມ່ນບໍ່? ເຮົາກໍໄລ່ ນີ້ຈັ່ງຊີ້ ມັນຍັງອວຍຢູ່ເດ້. ພວກນີ້ຕ້ອງຈັບໄປໄຖນາເນາະ ຕາສິນ. ຕາສິນເຈົ້າຮູ້ຈັກຮ່ອງ ຮ່ອງບໍ່ຊັ້ນ? ຮູ້ແມ່ນບໍ່ແບບນີ້? ຮູ້ຈັກຖາບຢູ່ບໍ່? ຮູ້ ກໍຄວາຍຢູ່ເດ້ ຈັ່ງຊັ້ນແຫຼ້ວ. ຖ້າປົວມັນຮູ້ຈັກແລ້ວເດ້ວ່າຊິລ້ຽວຊ້າຍຫຼືລ້ຽວຂວາ. ແຕ່ພວກນີ້ກໍຖາມ ຮູ້ຈັກຫຼວງພໍ່ອົງນັ້ນບໍ່? ເຮັດເຊເວຢູ່ ໂອ້ຍ ຕາສູນຫຍັງເດ້ ວ່າ ໂອ້ຍເນາະ ກູເວົ້າກັບຫຍັງໜໍ ນີ້ວ່າ ຕໍໄມ້ ເປັນຈັ່ງຊັ້ນ ເວົ້າກັບຕໍໄມ້. ບັດນີ້ຮູ້ຫຍັງບໍ່ຮູ້ຫຍັງກໍຊ່າງເຖາະ ທຸກຄົນຮັກສາລົມຫາຍໃຈເຈົ້າຂອງເດີ. ຮູ້ຢູ່ກັບລົມນັ້ນ ຮູ້ສຶກໂຕນີ້ແຫຼະ ຖ້າວ່າຮູ້ຢູ່ກັບລົມ. ຄຳວ່າອັນອື່ນໆກໍຊ່າງມັນດອກ ທີ່ເຂົາເວົ້າເລື່ອງຫູທິບຕາທິບ ເຫັນນັ້ນເຫັນນີ້ ນັ້ນແຫຼະ ສ່ວນມາກຢາກໄປທາງບ້າ ຈັກບໍ່ລະ? ຢາກໄປທາງບ້າ ຢາກລືມບໍ່ເປັນ ເອົາຄວາມຝັນມາເວົ້າກັນ ເປັນເລື່ອງເປັນລາວກັນກໍມີເດ້ ເອົາຄວາມຝັນມາເວົ້າກັນ. ເຮົາກໍເລີຍວ່າສິ່ງທັງຫຼາຍເຫຼົ່ານັ້ນ ມັນບໍ່ຕ່າງຈາກຝັນດອກ. ຖິ້ມຊະຄວາມຝັນ. ທີ່ທັງຫຼາຍໃນກຳມະຖານ 39 ຢ່າງ ເພິ່ນເອົາອານາປານະສະຕິເດ້ເປັນທີໜຶ່ງ. ຫົນທາງນີ້ງ່າຍແລ້ວ ບໍລິສຸດ ເອສາມະໂຄ ວິສຸດທິຍາ ເອກະ ນາມະກິງ ຕົວນີ້ງ່າຍທີ່ສຸດແລ້ວ ຫົນທາງດຽວນີ້ແຫຼະທີ່ງ່າຍ ເຂົ້າໃຈບໍ່? ເປັນຫົນທາງອັນດຽວທີ່ງ່າຍແລ້ວ ຖ້າຊິພູດເຖິງຕາມຄວາມເປັນຈິງມັນນັ້ນນະ. ພວກກຳມະຖານ 39 ຢ່າງນັ້ນນະ ເພາະວ່າຫຼາຍໆຄົນທີ່ຝຶກມາເອງແລ້ວ ເພິ່ນເລີຍປະຄອງ ເພິ່ນບໍ່ຕັດເລີຍທີດຽວ ພະພຸດທະເຈົ້າ ເພິ່ນບໍ່ວ່າບໍ່ດີ ອັນນີ້ບໍ່ດີ ເພິ່ນບໍ່ວ່າຈັ່ງຊີ້. ເພິ່ນປະຄອງປະລ່ອມໄວ້ ເພື່ອໃຫ້ເຂົາມາເຫັນລົມຫາຍໃຈ ຄືໝູ່ຊະດິນສາມພີ່ນ້ອງນັ້ນແຫຼະ ຊະດິນ ກັດສະປະໂຄດສາມພີ່ນ້ອງນັ້ນ ເຂົາເຈົ້າບູຊາໄຟ ເຂົາເຈົ້າໄດ້ກະສິນນັ້ນແຫຼະ. ກໍເລີຍວ່າ ການບູຊາໄຟ ຫຼືການເພັ່ງໄປໃນໄຟນີ້ດີນະ ເປັນຂອງດີນະ. ແຕ່ວ່າໃຫ້ເຫັນໂທດຂອງນັ້ນວ່າ ໄຟຄືລາຄະ ໄຟຄືໂທສະ ໄຟຄືໂມຫະເດ້. ບາດນີ້ເພິ່ນໄລ່ໄປໄລ່ໄປ ພວກເທີທັງຫຼາຍຈົ່ງນ້ອມສວດດູລົງຟັງ ຈົ່ງເຂົ້າສູ່ລົມຫາຍໃຈຊະ ຈົ່ງຄິດເຖິງໄຟນັ້ນ. ໄປຫັ້ນເດ້ບາດນີ້ ຟັງໄປຟັງໄປ ເພິ່ນວ່າ ໄຟອັນໃດກໍບໍ່ອາດສາມາດທີ່ຊິຮ້ອນແຮງ ແລະ ເຜົາຕົວເອງໄດ້ມາທຸກພົບທຸກຊາດໄດ້ ເໝືອນກັບໄຟແຫ່ງລາຄະ ຄືຄວາມຍິນດີພໍໃຈ ທີ່ພວກເທີທັງຫຼາຍພໍໃຈທີ່ຈະເພັ່ງໃນຮູບອັນເປັນໄຟອັນນີ້ ເປັນກະສິນໄຟອັນນີ້ນັ້ນ ແລ້ວພວກເທີກໍມີຄວາມປາດຖະໜາຊິສະຫງົບຢູ່ສະເພາະແຄ່ກະສິນໄຟອັນນີ້ ເຂົ້າໃຈວ່າຄວາມສະຫງົບອັນນີ້ເປັນອະມະຕະ. ຄວາມສະຫງົບນີ້ບໍ່ສາມາດເປັນອະມະຕະໄດ້ ເມື່ອມັນເບິດອາຍຸຂອງມັນແລ້ວ ກໍຍ່ອມວຽນວ່າຍຕາຍເກີດ. ນີ້ ເຂົາເຈົ້າຖອນຄວາມເຫັນບາດນີ້ ອໍ ມັນເປັນແບບນີ້ນີ້ເອງນະ ຖອນມາ ກໍອາໄສລົມຫາຍໃຈເດ້ລະ ເປັນເຄື່ອງນຶກ ຕອນທີ່ຟັງທຳໄປພ້ອມ ນັ້ນແຫຼະ ຈຶ່ງບອກວ່າການຊົງຊານ ຫຼື ການຈະເລີນຊານ ກໍອາໄສລົມຫາຍໃຈ ຮູ້ລົມເຂົ້າ ຮູ້ລົມອອກ ແລ້ວເຮົາຊິຄ່ອຍໆເຫັນຄວາມຄິດເຮົາດອກ. ໃຫ້ທຸກຄົນນັ້ນນະ ໃຫ້ມັນໄດ້ແຄ່ປະຖະມະຊານ ປະຖົມ ເອົາຄວາມຮູ້ສຶກໄວ້ເປັນຄວາມຮູ້ສຶກແລກໄປ ຮູ້ລົມເຂົ້າ ຮູ້ລົມອອກ ກໍມີອາການປີຕິ ນັ້ນແຫຼະຮຽກວ່າປະຖະມະຊານກໍດີ. ຢູ່ແຄ່ນີ້ກໍຮູ້ແລ້ວ ເຫັນແລ້ວ ໄດ້ແລ້ວ. ເຮັດຢູ່ແຄ່ນີ້ແຫຼະ. ມັນເປັນແຄ່ເຄື່ອງຢູ່ ຢູ່ຫຍັງ? ຢູ່ໃນຄວາມຮູ້ສຶກ. ເພື່ອຫຍັງ? ເພື່ອຈະເຫັນຄວາມຄິດ. ຄວາມຄິດຂອງເຮົານີ້ມັນໄປຕາມສັນຍາ ໄປຕາມອາລົມຄວາມຮູ້ສຶກທີ່ມັນຈົດຈຳໝັ້ນໝາຍເອົາໄວ້ແລ້ວ. ເວທະນາ ສັນຍາ ສັງຂານ ວິນຍານ ອັນດຽວກັນ ຄືຄວາມຮູ້ສຶກ. ພໍໃຈເລີຍ ມາຈາກໃສ? ຖ້າໄລ່ມາແລ້ວ ແມ່ນບໍ່ລະ? ກໍມາຈາກເວທະນາ ສັນຍາ ສັງຂານຄືເກົ່າ. ຊິເອົາສັນຍາຂຶ້ນກ່ອນກໍໄດ້ ຊິເອົາເວທະນາຂຶ້ນກ່ອນກໍໄດ້ ເອົາຫຍັງຂຶ້ນກ່ອນກໍໄດ້ ໄດ້ເບິດ. ມັນບໍ່ໄດ້ເປັນຕາມຫຼັກສູດດອກ ອັນນັ້ນມັນເປັນຫຼັກສູດ ໃຊ່ບໍ່ລະ? ມັນເປັນຫຼັກສູດຮຽນ ເປັນແນວທາງທີ່ເພິ່ນບອກ. ເອົາຫຍັງຂຶ້ນກ່ອນກໍໄດ້ເບິດ ກໍໄປລົງຄຳວ່າວິນຍານ ວິນຍານກໍຮັບຮູ້ໃນຄວາມພໍໃຈ ແລະ ໄມ່ພໍໃຈນີ້ແໝ ເຂົ້າໃຈບໍ່ລະບາດນີ້? ຊິເອົາສັນຍາຂຶ້ນກ່ອນກໍໄດ້ນີ້. ບາດບາງຄຳເພິ່ນເວົ້າວ່າ ສັນຍາເວທະຈິດຕະນິໂລດນີ້ ດັບສັນຍາ ແມ່ນບໍ່ຊັ້ນ? ເວທະນາເກີດບໍ່ໄດ້ ເພາະຫຍັງ? ດັບໝ່ອງໃດມັນ ກໍບໍ່ຄິດ ດັບໝ່ອງນີ້ມັນເດ້ລະ. ແຕ່ຄວາມຄິດກໍມີທັງຮູບພາບ ທັງສຽງທີ່ຈຳໄດ້ ທັງຮູບພາບທີ່ຈຳໄດ້ ທັງກິ່ນທີ່ຈຳໄດ້ ແນ່ ກໍຢູ່ໃນຫັ້ນໜຶ່ງເດ້ລະ. ນັ້ນແຫຼະ ຈັ່ງວ່າ ກໍເລີຍລວມໂລດຄວາມຮູ້ສຶກ ວິນຍານກໍຮັບຮູ້ ວິນຍານກໍມີຄວາມຮູ້ສຶກນັ້ນແຫຼະ ມີຄວາມພໍໃຈ ແລະ ບໍ່ພໍໃຈນັ້ນແຫຼະ. ອັນເກີດຈາກເວທະນາກໍແມ່ນ ອັນເກີດຈາກສັນຍາກໍແມ່ນ ອັນເກີດຈາກຄວາມຄິດ ສັງຂານກໍແມ່ນ ແນ່ ໃນສີ່ໂຕນີ້ ເວທະນາ ສັນຍາ ສັງຂານ ວິນຍານ ຄືຄວາມຮູ້ສຶກ. ລະຄວາມຮູ້ສຶກໂຕດຽວ ໃນຄວາມພໍໃຈ ແລະ ບໍ່ພໍໃຈ ຈົບເລີຍ. ເອົາຫຍັງລະ? ເອົາລົມລະ. ເຮົາຈະເອົາຄວາມຄິດລະຄວາມຄິດບໍ່ໄດ້. ມັນມີຄວາມຮູ້ສຶກວ່າຢາກລະ ເຫັນບໍ່ລະ? ມັນມີຄວາມຮູ້ສຶກວ່າຢາກຕັດ ມັນມີຄວາມຮູ້ສຶກວ່າແບບນັ້ນແບບນີ້ຢູ່. ລະຈິງໆ ຕ້ອງບໍ່ມີຄວາມຮູ້ສຶກ ລະຄິດ. ຄັນເອົາຄວາມຄິດດັບ ຄວາມຄິດດັບບໍ່ໄດ້ ລະບໍ່ໄດ້ ກໍເລີຍເອົາລົມຫາຍໃຈມາເປັນເຄື່ອງຢູ່ ຮູ້ຢູ່ກັບລົມເລື້ອຍ ເຂົ້າອອກ ເຂົ້າອອກ ຢູ່ແຄ່ນີ້ແຫຼະ. ບໍ່ຕ້ອງໄປເຫັນອີ່ຫຍັງກໍໄດ້ດອກ ສະຫວັນນະລົກນັ້ນນະ. ບາດເຫັນແລ້ວມັນຊິເປັນບ້າກວ່າເກົ່າອີກ ຈັ່ງຊັ້ນ. ເລີຍບອກວິທີທີ່ງ່າຍແຕ່ລະຄົນ ແລ້ວເຮົາກໍສາມາດເຮັດໄດ້ຕະຫຼອດ. ບໍ່ແມ່ນວ່າເຮົາຊິມານັ່ງເຮັດເປັນເວລາ ເຮັດສະສົມໄປເອົາເອງຕົວະ. ພວກບໍ່ທັນໄດ້ອາດສາມາດທີ່ຊິມີຈິດໃຈເດັດດ່ຽວ ປະຜົວປະເມຍໄດ້ນັ້ນກໍສັ່ງສົມໄວ້ຕົວະ ມື້ລະເລັກມື້ລະໜ້ອຍຕົວະ. ມື້ໜຶ່ງມື້ໜຶ່ງກໍຈັກນາທີໜຶ່ງ ຄວາມສະຫງົບໄດ້ນາທີໜຶ່ງນີ້ ມັນກໍສະສົມໄປແລ້ວ. ມື້ອື່ນໄດ້ອີກເຄິ່ງນາທີ ມື້ໄດ້ອີກວິນາທີ ກໍວ່າໄປຕົວະ ສະສົມໄປເລື້ອຍຕົວະ. ເຈົ້າຂອງໃຈບໍ່ເດັດດ່ຽວພໍ ກໍຕ້ອງຍອມຮັບຕົວເອງຕົວະ. ຄືຈັ່ງຊິຢາກໜີຈາກຜົວຈັ່ງຊີ້ ໂອ້ຍ ອັນນັ້ນອັນນີ້ຢູ່ ແມ່ນວ່າຊັ້ນ. ຢາກໜີຈາກເມຍກໍ ໂອ້ຍ ອັນນີ້ອັນນັ້ນ ແມ່ນບໍ່ລະ? ກໍຄ່ອຍເຮັດເອົາຕົວະ. ກໍເລີຍວ່າວາງຄວາມຢາກລົງຊະ ແລ້ວກໍມາຮູ້ຢູ່ກັບລົມ ໄດ້ມັ່ງບໍ່ໄດ້ມັ່ງກໍຊ່າງມັນ ເຮັດໄປເລື້ອຍ ເຮັດໄປເລື້ອຍ. ມັນສະສົມໄປເລື້ອຍ ສະສົມໄປເລື້ອຍ ມັນຍັງຮູ້ຂອງມັນດອກໃນຫັ້ນແຫຼະ. ຖ້າເຮົາບໍ່ເລີ່ມຕົ້ນມື້ນີ້ ເຮົາຈະໄປເລີ່ມຕົ້ນມື້ໃດ? ບາງຄົນວ່າ ດຽວກະສຽນກ່ອນ ດຽວ ຖ້າລູກສາວຫຼ້ານີ້ໄດ້ຜົວກ່ອນ ຄືຊິສະບາຍໃຈ ຄືຊິເຂົ້າໄປວັດໄປວານຳໝູ່ໄດ້ຢູ່ດອກ ຈັ່ງຊີ້ ບໍ່ມີທາງ. ຈັກວ່າລະ ບາງຄົນກໍວ່າ ດຽວຫາເມຍໃຫ້ລູກກ່ອນ ເປັນຫ່ວງຜູ້ດຽວນີ້ແຫຼະ ບໍ່ມີທາງ. ກໍສະສົມໄປສາກ່ອນຕົວະ ເຮັດທັງໆທີ່ມັນມີຫ່ວງນັ້ນແຫຼະ. ມັນທັງມີເວລາມັນບໍ່ຫ່ວງນັ້ນ ໃນຊົ່ວຂະນະໜຶ່ງ 2 ວິນາທີກໍຍັງດີ ຈັກວ່າລະ. ໂອ້ ບໍ່ແມ່ນທຳມະດາເດ້ ຄຳວ່າວິນາທີ 2 ວິນາທີ ຄວາມສະຫງົບເດ້ ບໍ່ແມ່ນໄປສະຫງົບ ອັນວ່າຄິດເອົາວ່າກູສະຫງົບເດ້ ມັນບໍ່ແມ່ນແບບນັ້ນເດີ. ມັນວ່າງປຶບ ແປັບດຽວເທົ່ານັ້ນເດ້ ມັນຊິນຳຂອງມັນເອງດອກບາດນີ້ ຈັກບໍ່ລະ? ຄືໂບລານເພິ່ນເວົ້າໄວ້ ແຄ່ງູແລບລີ້ນນັ້ນນະ ຈັກບໍ່ລະ? ຊ້າງພັບຫູ ງູແລບລີ້ນ ດ້ວຍຄວາມສະຫງົບເທົ່ານັ້ນ ນັ້ນແຫຼະ ຕົວນັ້ນລະຊິເປັນເຊື້ອ ເປັນໜໍ່ ເປັນແນວໃຫ້ເຮົານຳຕໍ່ ຈັກບໍ່ລະ? ມັນຊິໄປຂອງມັນເອງດອກບາດນີ້ນາ. ແຕ່ວ່ານີ້ກໍເຮັດດູໆ ນີ້ລະເວີຍ ສະຫງົບກໍຊ່າງ ບໍ່ສະຫງົບກໍຊ່າງ ປ່ອຍວາງຄວາມຢາກຕົວນັ້ນອອກ ຮູ້ແຕ່ຢູ່ໃນລົມນັ້ນແຫຼະ. ຄຳວ່າໄດ້ ຄຳວ່າຮູ້ ຈັກຊິຮູ້ຫຍັງ ຈັກຊິໄດ້ຫຍັງ ເຂົ້າໃຈບໍ່ລະ? ຄຳວ່າເຫັນຈັ່ງຊີ້ ບໍ່ແມ່ນວ່າໄປເຫັນສະຫວັນນະລົກອີ່ຫຍັງເດ້ ບໍ່ແມ່ນໄປເຫັນອັນນັ້ນເຫັນອັນນີ້ເດ້. ເຫັນຄວາມຄິດເຈົ້າຂອງນີ້ເດ້ ເດີ ບໍ່ໄປເຫັນຫຍັງແບບນັ້ນ. ຫຼາຍໆຢ່າງທີ່ເພິ່ນນຳອອກມາສະແດງ ຄືບາງຄັ້ງເພິ່ນກໍສະແດງກ່ຽວກັບພະອະລະຫັນສີ່ປະເພດ ສຸຂະວິປັດສະໂກນະ ວິຊາສາມມັ້ງ ອະພິນຍາຫົກມັ້ງ ປະຕິສຳພິທັບປະໂຕມັ້ງ ຈັ່ງຊີ້ ທີ່ເພິ່ນກໍເວົ້າໃຫ້ເກີດກຳລັງໃຈຊື່ດອກ ແຕ່ວ່າເຮົານັ້ນນະ ບໍ່ຕ້ອງໄປຢາກເປັນຄືຫຍັງນັ້ນໆນີ້ໆດອກ ແບບສຸຂະວິປັດສະໂກນີ້ ຄືເພິ່ນບໍ່ໄດ້ເຫັນຫຍັງດອກ ເພິ່ນກໍບໍ່ເຫັນສະຫວັນ ເພິ່ນກໍບໍ່ເຫັນນະລົກ ບໍ່ໄດ້ເຫັນຜີເຫັນເປດເທວະດາອິນພົມຫຍັງດອກ ເພິ່ນກໍເຫັນແຕ່ລົມໃນຮູດັງເພິ່ນນັ້ນແຫຼະ. ພະຈັກຂຸບານ ບຳເພັນພຽນຢູ່ແຕ່ກັບລົມຫາຍໃຈເຈົ້າຂອງເອງ ແຕ່ວ່າເພິ່ນຖືເນສະຄິກ ບໍ່ຫຼັບຕາ ຈັກບໍ່ລະ? ພະຈັກຂຸບານ ເນສະຄິກ ເພິ່ນອະທິຖານ ເຮົາຈະໄມ່ໃຫ້ຫຼັງແຕະພື້ນ ເຮົາຈະໄມ່ນອນ ຈັກບໍ່ລະ? ອິລິຍາບົດຂອງເຮົາມີຢືນ ນັ່ງ ແລ້ວກໍເດີນ ຈັ່ງຊີ້ນະ ແລ້ວກໍຊິບໍ່ຍອມຫຼັບຕາ ຄວາມໝາຍເພິ່ນນັ້ນນະ ກຶ້ງຕາໃສ່ຢູ່ຫັ້ນແຫຼະ. ເພິ່ນກໍຮູ້ແຕ່ກັບລົມນັ້ນແຫຼະ ຮູ້ຢູ່ກັບລົມ ມັນຕໍ່ເນື່ອງ ຕໍ່ເນື່ອງ ຕໍ່ເນື່ອງໄປເລີຍ ໃນ 3 ເດືອນເພິ່ນເລີຍບັນລຸ. ເພິ່ນບັນລຸແລ້ວ ເພິ່ນຖອນອຸປາທານ ເພິ່ນຖອນຄວາມຢາກ ເພິ່ນຖອນຄວາມຢາກອອກໄດ້ແລ້ວ ບໍ່ມີຄວາມຮູ້ສຶກອັນໃດໃນສິ່ງໃດສິ່ງໜຶ່ງ ອັນຕາ ຫູ ຈະມູກ ລີ້ນ ໃຈ ກະທົບສຳຜັດ ບໍ່ມີຄວາມຮູ້ສຶກໃນຄວາມພໍໃຈ ແລະ ບໍ່ພໍໃຈ. ມື້ເພິ່ນບັນລຸກໍພໍດີກັບອອກພັນສາ ຕາກໍແຕກພ້ອມ ເອີ້ນວ່າຈັກຂຸບານ. ຈັກຂຸແປວ່າຕາ ບານແປວ່າແຕກ ຈັກວ່າບານ ຈັກຂຸບານ ພະຕາແຕກ. ຄວາມໝາຍເປັນສັນຍະລັກອັນໜຶ່ງໃຫ້ຈຳໄດ້ງ່າຍຊື່ດອກ ເພິ່ນບໍ່ໄດ້ຊື່ວ່າຈັ່ງຊັ້ນ ຄົນເລີຍເອີ້ນພະຕາແຕກ ຕາແຕກມາ ແຫຼະ ບໍ່ເຫັນຫຍັງເດ້ນັ້ນນະ. ພໍແຕ່ອອກພັນສາແລ້ວ ນີ້ກໍຢາກເຂົ້າໄປກາບພະພຸດທະເຈົ້າ ກໍມາກັບຫຼານ ຫຼານເຮັດຜິດກ່ອນ ຫຼານກໍເລີຍໜີໄປ ກໍງົມຊາວທາງມາຜູ້ດຽວເດ້ ນັ້ນແຫຼະ ບໍ່ໄດ້ເຫັນຫຍັງເດ້ລະ ບໍ່ໄດ້ມີຕາທິບຕາເທີບຫຍັງເດ້ລະ. ແຕ່ວ່າຢ່າງວ່າ ຄົນມີບຸນ ຄົນມີບຸນຄືຄົນບໍ່ມີບຸນ ເຂົ້າໃຈບໍ່ຍາຍຄອນ? ຄົນມີບຸນຄືຄົນບໍ່ເອົາບຸນ ຢາກບອກ ບໍ່ມີບຸນອີກ. ຟັງງ່າຍໆ ເຂົ້າໃຈຍາກໆ ຟັງຍາກໆ ເຂົ້າໃຈງ່າຍໆ ເນາະ. ແຫຼະ ບຸນອັນສູງສຸດຄືບໍ່ມີບຸນ ເຂົ້າໃຈບໍ່ນີ້? ມັນບໍ່ຢາກໄດ້ຫຍັງອີກແລ້ວ. ນັ້ນແຫຼະ ສູງສຸດຂອງບຸນຄືບໍ່ມີບຸນ. ນັ້ນແຫຼະ ມາຮ້ອນອາສະນະພະອິນຕິເນາະ. ພະອິນຮ້ອນດາກທີ່ນັ່ງບໍ່ໄດ້ ແມ່ນຫຍັງເນາະ ຄືເປັນຈັ່ງນີ້ ນັ່ງບໍ່ໄດ້ ໜາມແທງດາກກູ. ສ່ອງມາເບິ່ງທາງໂລກ ໂອ້ ພະເພິ່ນລຳບາກ ພະອະລະຫັນຊ້ຳ ຈັ່ງຊັ້ນແຫຼະ ກໍເລີຍໄປທຳທ່າແປງເປັນຄົນອັນຂີ້ກຽນມາ ກຸງລາງກຸງລາງມາໃນຫັ້ນແຫຼະ ກໍທຳທ່າຖາມມັນ ພະພຸດເຈົ້າຊິໄປໃສ? ໂອ້ ຊິໄປອັນສາວັດຖີ ໄປເຊຕະວັນຕົວະ. ພໍດີລະ ຜົມກໍຊິໄປທາງນັ້ນພໍດີ ນິມົນ ນິມົນ ຈັ່ງຊັ້ນແຫຼ້ວ. ພະເພິ່ນກໍຂຶ້ນແລ້ວ ພະອິນກໍຂີ່ກຽນໄປຕິບັດນີ້ ຂອງເພິ່ນເດີນທາງໄກ ເພິ່ນເມື່ອຍ ເພິ່ນກໍນອນຕົວະ ຫຼັບ. ຄັບແປັບດຽວນັ້ນແລ້ວມັນຮອດແລ້ວເນາະ. ແລ້ວກໍປຸກເອົາລະ ພະຄຸນເຈົ້າເຖິງແລ້ວນັ້ນ ຈັ່ງຊັ້ນລະ ເຖິງແລ້ວບອກຈູງໄປລະ ໄປຮອດອັນໜ້າກຸດີນັ້ນພໍດີ ພະອຸປະຖາກເພິ່ນກໍຢູ່ຫັ້ນເດ້ຊັ້ນ ພະອິນກໍຫາຍຕົວໜີໄປ. ທາງນີ້ກໍຕ້ອນຮັບຕໍ່ເລີຍ ເລີຍລືມຜູ້ນີ້ໄປເລີຍ ເຫັນບໍ່? ບໍ່ໄດ້ຮູ້ຊ້ຳເດ້ວ່າມາກັບພະອິນ ຈັ່ງຊັ້ນແລ້ວ. ນັ້ນແຫຼະ ຈັ່ງບອກວ່າ ພະອະລະຫັນແບບນັ້ນກໍຍັງມີນະ ແບບບໍ່ຮູ້ເລື່ອງຫຍັງ ບໍ່ຮູ້ວ່າ ບໍ່ເຫັນສະຫວັນ ບໍ່ເຫັນນະລົກ ບໍ່ຮູ້ວ່າຜູ້ໃດເປັນຜີ ບໍ່ໄດ້ຮູ້ວ່າຜູ້ໃດເປັນເທວະດາ ພະອິນ ພະພົມເລີຍ ແບບນັ້ນກໍມີ. ຮູ້ແຕ່ວ່າບໍ່ມີຄວາມຮູ້ສຶກໃນຄວາມພໍໃຈ ແລະ ບໍ່ພໍໃຈອີກແລ້ວ ເບິດ. ຮູ້ເຈົ້າຂອງສ່ຳນີ້ໜຶ່ງເດ້. ແບບໃດກໍເອົາໜ້າເນາະ ວ່າແຕ່ມັນບໍ່ມາເກີດ. ໄປຫາເຫັນອີ່ຫຍັງໄດ້ ເຫັນແລ້ວສ່ວນມາກມັນຈະເປັນບ້າ ຈັ່ງຊັ້ນລະ. ຈັ່ງວ່າທຸກຄົນເອົາໃນລົມຫາຍໃຈໂລດ ເຮັດໄປຕົວນີ້ແຫຼະ ເຮັດໄປຈົນຕາຍພຸ້ນລະ. ແມ່ນບໍ່ເຮັດກໍຕາຍຢູ່ແມເນາະ ບໍ່ເຮັດກໍຕາຍຢູ່ແລ້ວ. ມັນຕາຍຕ່າງຕາຍຕິ ມັນຊິຕາຍໄປເກີດໃໝ່ ຫຼືມັນຊິຕາຍໄປເກີດເກົ່າເທົ່ານັ້ນແຫຼະ. ເກີດໃໝ່ກັບເກີດເກົ່າຄືກັນນັ້ນລະ ຈັກວ່າລະ ຕາຍບໍ່ເກີດຕ່າງຫາກລະ ມັນດີເນາະ. ຕາຍແບບເບິດບຸນ ບໍ່ຕ້ອງໄປອາໄສບຸນເກີດອີກແລ້ວ ຈັກວ່າລະ. ໃຈວ່າຍາຍຄອນບາດນີ້ ບຸນອັນສູງສຸດຄືໄມ່ມີບຸນເດີ. ມັນສະຫງົບ ມັນດັບ ມັນເຢັນແລ້ວ. ລາງຄົນກໍວ່າໃຫ້ເຮົາເດ້ບາດນີ້ ຄຳສອນແບບນີ້ໄມ່ຄວນຈະພູດເດ້ບາດນີ້ ມຶງກໍມາບວດສອນເອົາເອງຕົວະ ກູຕ້ອງດ່າໄວ້ກ່ອນ. ມັນມີອີ່ຫຼີເດ້. ປັນຍາເຂົາໄມ່ເຖິງວ່າຊັ້ນ. ເອົາ ກໍຊິໄປຄິດຍາກນຳເຂົາເຮັດຫຍັງ ຕົວເອງກໍຍັງບໍ່ເຖິງເນາະ. ດັກໄວ້ກ່ອນ ມັນຊິດ່າ ເພາະວ່າມັນຊິມີຄົນຈອບຈະຈັບຢູ່ເດ້. ຈັບຜິດເຮົາ ຜິດເບິດໂລກລະກູນີ້ເນາະ. ແບບຊັ້ນ ເລີຍດ່າໄວ້ກ່ອນ ມັນກຳລັງຊິອັນນັ້ນ ມັນເຊົາເດ້. ໂອ້ ບໍ່ເຮັດດອກກູ ເຂົາວ່າເດ້ ມັນກໍເຊົາເອງດອກ. ຈັ່ງຊັ້ນແຫຼະ ຫຍັງກະຊ່າງ ເກີດຫຍັງຂຶ້ນກະຊ່າງ ພວກເຈົ້າເຂົ້າລົມຫາຍໃຈຢ່າງດຽວ. ເຂົ້າໃຈບໍ່ລະ? ເກີດຫຍັງຂຶ້ນ ເປັນຫຍັງຂຶ້ນກະຊ່າງ ລົມປັບ ລົມປັບໂລດ. ເກີດມາກັບລົມແທ້ໆ ຍັງບໍ່ຮູ້ຈັກ ຕາຍເພາະວ່າບໍ່ຮູ້ຈັກລົມ ມັນກໍໄປເກີດໃໝ່ ເຂົ້າໃຈບໍ່? ຖ້າຕາຍຮູ້ຈັກລົມ ມັນບໍ່ເກີດເດ້. ຄິດພໍ້ຢູ່ບໍ່ຄຳຈັ່ງຊີ້? ເກີດມາກັບລົມແທ້ໆ ຍັງບໍ່ໄດ້ຮູ້ ຕາຍບໍ່ໄດ້ຮູ້ລົມ ມັນກໍໄປເກີດໃໝ່ຄືເກົ່າ ຮູ້ຈັກບໍ່ລະ? ຖ້າຕາຍຮູ້ໃນລົມ ມັນບໍ່ເກີດເດ້. ເທົ່ານັ້ນແຫຼະ ມັນບໍ່ໄດ້ຍາກດອກ. ຮູ້ລົມເຂົ້າ ຮູ້ລົມອອກ ຕາຍນີ້ແໝ ມັນຊິໄປໃສວະ? ມັນກໍບໍ່ມີໝ່ອງໄປຫັ້ນແຫຼະ ຈັກວ່າລະ ໄມ່ມີທີ່ໄປ ໄມ່ມີທີ່ມາ ຈັກວ່າລະ. ຈັ່ງຊັ້ນ. ອັນນີ້ເຂັ້ມຂຸ້ນແລ້ວເດ້ນີ້ ບໍ່ໄດ້ເວົ້ານິທານມາເສີມມາແຈມປານໃດເດ້. ຖ້າເວົ້ານິທານມານີ້ ຫູສັ່ນສອງລ່ອງ ຫົວເນາະ ຕາສິນ. ຖ້າເອົາຂອງແບບເຂັ້ມຂຸ້ນນັ້ນ ງຸກງັກ ງຸກງັກຕະຫຼອດ. ໂອ້ຍ ເປັນຕາສູນອີ່ຫຍັງນີ້ ເປັນຕາຊັງອີ່ຫຍັງນີ້ ພວກ ມັນເອົາແທ້ໆ ມັນໃຫ້ນ້ອມຟັງວ່າ ຈັບລົມຢ່າງດຽວເນາະ ກູນີ້ນາ ເຫັນຫຍັງ ຮູ້ຍິນຫຍັງ ບໍ່ນຳມາຄິດນີ້ແໝ. ຫຼາຍໆຄົນເດີ ທີ່ຖາມກ່ຽວກັບອາການປີຕິຕ່າງໆທີ່ມັນເກີດຂຶ້ນ ໃຫ້ເອົາອັນດຽວ ລົມນີ້ກັບອຸນາໂລມພໍ. ປີຕິອື່ນໆທີ່ມັນເກີດແຊກ ຢ່າໄປສົນໃຈ ຢ່າໄປຖາມຫາ. ຄືຢ່າໄປຖາມວ່າມັນຊື່ຫຍັງ ມີຜົນດີ ມີຜົນຮ້າຍຄືຫຍັງ ບໍ່ຕ້ອງ. ມັນກໍຮູ້ຢູ່ຊື່ໆຂອງມັນ ໂດຍບໍ່ຕ້ອງຄິດໄດ້ບໍ່? ຢູ່ໃນລົມນີ້ແຫຼະ ມັນກໍຮູ້ສຶກໂຕຢູ່ດອກ. ມັນໂຍກ ມັນສັ່ນ ມັນສ່າຍ ມັນສະບັດມື ມັນຄືຊັອດ ມັນເປັນດຶ້ນໆ ມັນເປັນຂົນຫົວລຸກ ມັນເປັນໜ້າຫຍາໜ້າຊາ ມັນເປັນແມງໄຕ່ຫູໄຕ່ນຳໜ້ານຳຕາຈັ່ງຊີ້. ໃນຂະນະນັ້ນທີ່ເຮົາຢູ່ໃນອົງຊານນັ້ນ ສະມາບັດມັນຮັກສາເອງດອກ ປີຕິນັ້ນແຫຼະ ສະມາບັດກໍເລີຍ ແລະສະຖານທີ່ນັ້ນກໍເປັນທິບແລ້ວ ເທວະດາສີ່ແກ່ຮັກສາໄວ້ພໍແຮງແລ້ວ. ໃຈບໍ່ລະ? ບໍ່ມີຫຍັງເຂົ້າມາທຳລາຍໄດ້ດອກ. ນັ້ນແຫຼະ ທີ່ຫຼົບໄພແຫ່ງໝູ່ມານ ຄືອານາປານະສະຕິນີ້ ມານທັງຫຼາຍເຮັດບໍ່ໄດ້. ດຽວມັນກໍຊິມີຜູ້ວ່າເທວະດາຮັກສາ ຈັ່ງຊັ້ນຈັ່ງຊີ້ ຖ້າເກີດເປັນເທວະດາ ກູໄມ່ໄປຮັກສາຄົນດອກ ມັນຫຍຸ້ງຍາກຫັ້ນນະເນາະ. ແມ່ນບໍ່ ແຕ່ທີ່ເຂົາດ່າ ກູມີ 18 ໂກດພຸ້ນ ຕ້ອງດັກໄວ້ອີກ. ມັນຍັງເວົ້າໜ້ອຍຢູ່ເດ້ ແຕ່ວ່າວ່າລ້ານພ້ອມ 18 ລ້ານພຸ້ນ. ນັ້ນແຫຼະ ເຂົາກໍຢູ່ແຕ່ເຂົາດອກ ແຕ່ວ່າເຂົາກໍເບິ່ງຢູ່ຄືກັນແຫຼະກັບພະອິນ ເຫັນຄວາມເດືອດຮ້ອນຂອງພະຈັກຂຸບານນັ້ນນະ ເດືອດຮ້ອນຈົນ ໂອ້ ບໍ່ໄດ້ ຕົວນີ້ລົງຈັ່ງມາ ຈັກບໍ່ລະ? ແມ່ນມານທັງຫຼາຍກໍຄືກັນ ຖ້າເຮັດໃສ່ຄົນພາວະນາຢູ່ນີ້ ໝູ່ເທວະດາແຖວນັ້ນເຂົາກໍເບິ່ງຢູ່ຫັ້ນແຫຼະ ກໍບໍ່ມາເຝົ້າດອກ. ແຕ່ແມ່ນເຮົາເຫັນ ໂອ້ຍ ມັນກໍບໍ່ກ້າເຂົ້າຫ້ອງນ້ຳແລ້ວເນາະ ຢາກອາຍດາກ. ທີ່ຈິງມັນກໍມີຢູ່ໃນຫັ້ນແຫຼະ ມັນກໍຢູ່ຄົນລະມິຕິແລ້ວ. ບໍ່ຄ່ອຍເວົ້າອະພິນິຫານປານໃດອັນນີ້ ເອົາແຄ່ລົມຫາຍໃຈນັ້ນແຫຼະ ນັ້ນແຫຼະ ອະພິນິຫານແຫ່ງລົມຫາຍໃຈຄືດັບທຸກໄດ້ ເຂົ້າໃຈບໍ່ລະ? ໂຕນີ້ອະພິນິຫານກວ່າອີກ. ອະພິນິຫານແນວອື່ນໆດັບທຸກບໍ່ໄດ້ ໄປເກີດໃໝ່ນັ້ນບໍ່ເອົາ ເອົາໂຕນີ້ຕ່າງຫາກ. ເອົາອະພິນິຫານແຫ່ງອານາປານະສະຕິນີ້ ບໍ່ເກີດອີກນີ້ນາ ເອົາແຄ່ນີ້ແຫຼະ. ເອົາ ສະມາທານ. ຈັກແມ່ນຫຍັງ ພວກນີ້ກໍເລີຍ ເຫງົານອນງົກໆງາກໆ ອີຫ່ານີ້ກໍເລີຍ.